你累，够不用，够住不用了。我地球一条再见再见，喏，要穿那冬服到再穿，看我们对不对？白衫了，白衫也过，够马上来吧。我讲我连马来嘞，哦，都没那么些办法，没啥子，我一边当。哦，我放你，我放你。好吧。你看看，都给我听到了。不要，不要。A 五东不走，你要不要走嘛？我不给你。啊，走，哎，你要不嘛嘞？没事，有理。掉在前面了，东不走，掉在到了。姑姑，嗯，把骗了，那给人家的到他了。一下到了，没理。你姑姑了，东不走嘛了，俺就骗别个。有嘛骗人嘛？姑姑，这要骗的，这东不不知道嘛？啊，别别了嘞，别别了，当你来上你了，别别了，上你来当你了。姑姑呢？没呀，那俺们再不弄，俺都不要这爱东不，不老么么骗呢，俺们哪能要呢？老么么凶。你给吧，我啊，你给吧，我得得起吧。你嘞？老婆我。你嘞？够吧嘞，闹得乌了。哎不，哦，这东屋那边咱这那边闹得乌了嘞，这狗东屋路，狗掉在道的时候，这边别来过。够吧嘞，买爱狗东屋啊，狗掉在道上了，闹得面都肿了。我哩买菜到呢，妈妈他呢，真的妈妈妈不少，爷爷就给当了。别别嘞，别嘞，妈妈不少呢，我说过，爷爷给当，要不嘛？到底来不了，老不了都。你的技术啊，今天，到底来不？别搞，搞都不会行。哼，不来啊？那种没有钱的。咕噜，这差不多没啥了，老李也不来了。老李也没钱赚了。没钱赚了，还是咕噜忙碌呀，一个。我还想不要呢，我来差不多给啥？我这边现在都加油了。嗯。嗯。还是过个 baby 六的给幼儿么？我过没有用了。去听说了嘞，现在为了钱要睡。这，哎，老王没睡着，到电话。没电话呢，没电话呢，才看到的吧？今天啥日子？过明了我给啥？年终时间。哥哥呢？嗯。妈耶！我比比厉害嘞！我今朝那两天没给烧来嘞，我姐姐在看看那两天进屋嘞，哎，用的两把出来，压力包嘞，哎，今年的徒弟在外追来包嘞，不啥跟我说了。没个那个，忙来着，弄你家嘞。好大白瓜，明年我姑姑啥子样的让我吃了嘛？先我们表嫂嘛呢？哈，没表都没有你明白，光有嘛六月都没给烧，不拉管大伯讲嘞，不拉要坏，好吧嘞要坏，好吧嘞弄你嘞。没搞嘛哩呀！这哎嘛，来你没说了，对家了。对家了，我妈耶！皮皮哩呀，不老早来的了的啦。你看那上米路线呢，哎嘛，俺们哩不上工来的，俺们在印尼西大边的，这哎嘛不来你们的，不上工得咋了？哎，这都说了，咱们说吧。别说么嘞，皮皮哩呀，养过多少？皮皮哩呀，养过来的啦。对嘛，没得苦劳的地皮啥么呢？那个呢，人家克里嘛，皮皮哩呢，老哩呢。哎，克里玛利亚，克里斯哥，我们公公来找嘛。啊，恐怕有没哈哩，没有克里斯哥帮了。哈，不能克里斯哥嘛嘞，克里斯哥表，克里斯公老表了哈。哎，克里斯么公呢？不就那吃你的啊？别养老了些呢。哎，克里斯里哦，喂，蚂蚁肉吃多嘛？我理解嘛，宝宝，明天不带俺肉，明天就肉就不吃嘛。俺老表在家讲了没嘛？喏，多少嘛？哎，俺们要管你要管哪点？多少呢？对了，要管。明天你听没得的呢？俺把表叔看你也别过。这多巴比，克里多久了？哎。我这边有点骄傲没呀？这边一路，这边那个啥物，个啥子呀？用的掉，压皮了。现在你把不像你小表么？我表不管，对吧？没，我皮皮的掉，就那表给了咯。阿妈有看见你家路线，我是卡表我拉给没了。阿妈生叔叔的用。哎吧嘿，你没嘛有过给啥物嘞？我是我一把踢开多没？可能没打发他，拉皮当年的对。阿妈你是也没去吧？啊，土特偏啊哩，我哩阿妈母也是真的，都跟我弟他的对。罗马嘞，那都不好读一大把些。马罗马嘞，
ဒီမောင်မနှစ်ယောက်တည်းရှိတာဆိုတော့အခုမောင်လေးရဲ့မင်္ဂလာကိစ္စမှာကျမတို့ဘက်ကအတန်နိုင်ဆုံးတာဝန်ကျေရပါစေလို့ရှိကျွန်တော်အနေနဲ့ပြောရရင်တော့ဗျာဟောဒီမောင်မိုးဆိုတာကျွန်တော်ရောက်ဖားလို့ဆိုပေမဲ့ကျွန်တော်ကညီရင်းလို့သဘောထားတာအခုကျွန်တော်ညီလေးရဲ့မင်္ဂလာကိစ္စမှာအဲကျွန်တော်ရဲ့စန္ဒကိုပြောရရင်ကျွန်တော်မိမပြောသွားတဲ့အတိုင်းပဲဟင်ပြောနေရမဟုတ်ဘူးလေမိမရဲ့လင်းမြန်းလေးကိုစိတ်တူကူလူရှိရဆိုတာတက်တယ်ပြတယ်မင်းရလေဟိုဖြူကြီးရတာပျော်ပျော်နေတတ်တယ်ဟုတ်ကဲ့ပါခင်ဗျာကျွန်တော်တူမှတူတယ်ပေါ့စိတ်ချဗျာဟုတ်ပါဦးမိသားစုစိတ်တတ်နေကိုကြီးဆောင်းရှောက်ပြောတာအော်ဟုတ်ကဲ့ဟုတ်ကဲ့ဟိုဘေဘီလေးရလဲလေဟင်ဟင်အော်ဒီဒီဟန်နီရလဲဟိုကျွန်တော်တို့ဟိုမင်္ဂလာဆောင်မယ့်အစီအစဉ်လေးကိုဒီကတော်လေးပြောပြပြီးပြီးခင်ဗျာပြောပြပြီးပါပြီကွယ်မင်းတို့လူငယ်ချင်းချင်းသဘောတူတယ်ဆိုပြီးပြီးတာပဲတော်လေးတော့ဘာမှပြောစရာမရှိဘူးစင်ကြင်လေလေလေဟဲ့ဟဲ့လူလူကူနဲ့အစီအပြေတယ်ပြောတာဟမ်အဲ့ဆိုကိုကိုတို့အစီအစဉ်တိုင်းတပြီလုံးအောင်ရှိတော့နော်ဘောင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 ်ငါတို့ပြောထားတဲ့ဝက်လေတော့မယ်မင်းအိုရတော့မယ်အိုရမဟုတ်ဘူးအဲ့အိုရမဟုတ်ဘူးဟမ်ညှပြူလားဟန်ဆန်အဲနော်အဲဝါတဲ့ကူတီထောင်တာစိတ်သက်နေတယ်ငါ့ကြည့်လားဘလောက်နှုတ်ပြလန်းဆန်းဟေးဘလောက်နှုတ်ပြလန်းဆန်းလည်းမလုံးနဲ့နော်မင်းအရင်ဆုံးစဉ်းစားရမယ်အကြောင်းအရာတခုမင်းအဲ့စဉ်းစားပြီလားစဉ်းစားပြီဟင်မမင်္ဂလာဆောင်မယ်ဖိတ်စာဘလို့ရောင်းလေးရိုက်မလဲလူတွေဘလောက်ဖိတ်မလဲအကုန်စဉ်းစားပြီလားနော်အဲ့ဒါမဟုတ်ဘူးအဲ့ဒါမဟုတ်ဘူးနော်အေးမင်းတို့နှစ်ယောက်ယူပြီးရင်မင်းမိမကိုအဲ့ဒီ beauty parlor မှာဆက်ထားမလားဆက်မထားဘူးလားအဲ့ဒါအရေးကြီးဆုံးမနော်ဒါဘလောက်အရေးကြီးလို့လဲအရေးကြီးတာပေါ့မင်းရလေ beauty parlor ဆိုတော့ယောက်ျားလေးတွေအဝင်ထွက်ရှိတယ်ဟေးသမီးစားဘွားမှာတဝင်တူလာနဲ့အိမ်တော်တွေဖြစ်မှတဝင်တူလာတူလာချင်းမတူနော်သမီးစားဘွားတော့တူလာနဲ့အိမ်တော်တွေမှာတူတော့မတူတူတူတော့ပြောသမောင်ပါဘွားလေဒီအဲ့ဒါကြတော့ငါတို့ကတွေ့ကြုံရှိပြီလားဆိုတော့ငါအတွေ့အကြုံနဲ့ရှင်းပြီးပြောတော့တင်ပေးရတော့ပါတပြုနော်ဟောဟောဒီပန်းလမ်းကြီးကပြန်ထားမလားဘောဒီဖျောက်တော်ပါကွာမင်းတို့လည်းဆူလို့ရင်းမြောက်တော့ကဲပြောသမောင်စကားကောင်းပြောလို့ဒီမှာလေချောင်းရှင်းနေတာအေးပါလေချောင်းရှင်းနေတာလေချောင်းချင်းနဲ့တန်လို့သေးလားကဲဘေးကဆွတော့မရိုက်နိုင်ဘူးကတော်ပါပြီတွိုင်းလက်သုံးနဲ့ငါဟဲ့ကောအဲ့တွိုင်းလက်သုံးဘေးကမင်းရင်ရှင်းမလားတော့တယ်ရှင်းပြောကွာလို့ရှိတယ်သမီးစားဘွားမှာကြတော့နေရာတကာလေးဝင်ပြောလို့မပေါ့နေရာတကာလေးဝင်ပြောလို့ရှိရင်ဟိုတဝင်တွေ့တဲ့လူဇီစားကြောင်တဲ့လူလို့ထင်မှာစိုးရင်အေးကိုမိမဖြစ်သွားပြီဆိုတော့ပြောစရာရှိတာပြောမယ်စိုးစရာရှိတာစိုးပါဘွားဒါပြောတော့မှာပေါ့စကားတွေကရှင်းတော့မစင်ကျင်တော့ဘူးအဲ့ချိန်မှာဘလူလာတဲ့ပြတ်သွားတယ်ဖြစ်လာအပြင်ပြောစဉ်းစားကြအဲ့တော့အထားတော့ငါမင်းလေးစားပါဘာ။အဲ့ချက်ကောင်းနေတာ။ဒီမှာဒီလောက်လေးနဲ့တော့မလေးစားနဲ့။ဟမ်။ငါပြောတဲ့စကားကိုနားထောင်လိုက်။ပို့ပြီးတော့လေးစားသွား။နော်။ဟုတ်ပါ။မင်းတို့လင်ဦးမင်းရောအလုပ်ရှိတာ။ကောင်းတယ်မှန်တယ်။ဒါပေမဲ့သူကလည်းသူ့လုပ်တဲ့သူရှိနေတဲ့ခါမှာမင်းအပေါ်မှာမယားဝတ်တရားမချေပြို့ရင်အဲ့ဒါပြဿနာဖြစ်ပြီ။အဲ့ဒါနေ့တိုင်းဖြစ်မဲ့ပြဿနာနော်။ဟုတ်ပြီ။ဒီခုစောတကယ်အကြီးကြီးပဲပေါ့။အင်း။ဒါတရားကောင်းလဲထင်တာ။ထင်တာ။ပြီးတော့မင်းတို့ပြောတဲ့ဟာအကုန်လုံးကိုအာဘီဘီလေးပြောပြဘီဘီလေးငါပြန်နိုင်တယ်ကောင်းတယ်ဟမ်ဟုတ်တယ်လေဘီဘီလေးတိုင်ပြရမှာလေဘယ်နဲ့တိုင်ပြရမှာလို့ငါတို့ကမင်းကိုကြိတ်တင်နေတာလေဩော်ဘာဘာဘီဘီလေးကြိတ်တင်နေတော့တိုင်ပြနေတယ်ပြောရမှာဘီဘီလေးဒီမှာဒါမင်းကလည်းတခုရှိဘီဘီလေးဘီဘီလေးနဲ့မင်းကမစားဖျောက်အောင်မချတော့ဘူးနော်တိတ်လို့မနေဟိုကခလင်းစိတ်ကုန်နေတာမဟုတ်ဘူးအဲ့ဒီဆိုးတဲ့နွဲ့တဲ့ဒဏ်လေးကိုမင်းမခံနိုင်ဘီဘီလေးကနေဘေတုံထဲရောက်သွားဘီလိုနဲ့မထက်ပါဘူးငါဘီလိုနဲ့ပဲထက်တာဟမ်ဟာငါအဲ့ဆိုးတဲ့နွဲ့တဲ့ဟာလေးကိုသူ့ကိုကြိုက်လို့သူ့ကိုချစ်လို့ဒီအခုဒီတထဘုတ်ကြီးဖြစ်လာတာလေမင်းကလေပါလေရောပန်းနာကျင်ကြပြင်းမင်းရပါလေတငင်တာပါတွဲလာတယ်ဟေးနောက်တစ်ခုမရောဘာလို့တော်တော်ရှိနေရတာလဲဒီကောင်ကိုရှိရှင်လို့ပါကွာဘာပဲရှိတာမဟုတ်လားဒီလိုပဲပါကွာမှုန်နေလို့တော့ဒီလိုပဲပေါ့နော်ဒီမျိုးကစကားတခုတော့ပြောလိုက်ရောဗျားနေစာကြောင်တင်ပါတယ်နော်ကြောင်တင်ပါကြောင်တင်ပါကြောင်တင်ကြောင်ကြောင်အော်ဘေဘီလေးဟာဘေဘီလေးဟဲ့ဟဲ့ဘေဘီလေးမင်းထားငါ့ကိုထားတယ်မင်းတို့ထားတယ်မင်းထားပါလားမထားနဲ့ကွာဘယ်လိုဘယ်လိုဘယ်လိုလဲလားဟိုအလောက်ကလည်းမျိုးရဲကိုခံလိုက်တယ်အဲ့ဒါကိုကိုကွန်မတီမှာရှိမရှိဝင်ပြီးတော့ check in လုပ်တာဟုတ်ရှိပါတယ်ကိုကနော်ဟဲ့လားမလားအကုန်လေးအလုံးမရှိဘဲမှမတော်ကုန်ပြောနေတာကိုယုံမိမလားယုံမိအာမင်္ဂလာဆောင်ကနေသူတို့သားဆိုတာကိုကို view ဆက်မှနေမှာပေါ့နော်ဟုတ်တယ်မလားဟုတ်တယ်လေမင်္ဂလာဆောင်ကြီးတို့သားဆိုအမြင်မတက်ရဘူးတစ်ပြင်မတက်ရဘူးရေမကူရဘူးဒါရှောက်ကြတာတော့အဲ့ရှင်ပြုကနေပြောတာဂူးဆက်တာကြီးအတူတူပဲလေအဲ့ဒါကိုပြန်ပါနော်ခုကခုအလုံးမရှိမှလားအရှိတယ်ဟိုအစည်းအဝေးလို့မှာအချိန်မီးပို့လို့သူတို့ကစကားပြောဟုတ်တယ်ဟောစကားမပြောပါနော်ကိုကွယ်ဟိုကိုကိုအဝင်မချက်ကတော့မေဘလီကမောနေအေးလိုက်တိုက်ပါလားမဟုတ်လေဘေဘီလေးအစည်းအဝေးအရင်ကြီးကြီးတယ်အစည်းအဝေးလို့မှာတော်တော်လေးစလို့မှာနောက်ငါ့ကိုစပြီးဘူးကိုကောနော်တိတ်တော့အရင်မကြည့်ထင်တယ်နော်
โอ้เจ้าอย่าเดี๋ยวแค่นี้ไปเถอะว่ะเออผมไม่รู้ว่าข้างบนเห็นอะไรบ่วะอ้าวดูเอ๊ะแล้วแต่แล้วนะพี่เราจะพาไปลุกเลยสงครามเดี๋ยวเนาะโอเคครับได้ไม่อยากเดี๋ยวเนาะเอ๊ะแล้วๆๆพี่เอาลงมาประสงค์ดีฮะเจ้าว่าปะตาอีเห็นพี่เอาจะจ้องเต็มมาสุพี่ปองจันทร์นั้นเนี่ยจ้องว่าเต็มล่ะโอ้เนี่ยเราดีรู้ไว้บ่กว่าโอ้โหรอพี่ แกจีเลนที่เมียกูเอาเมียของป้าว่าบาสิแกชินะสุไปไหลเลยกะลีเนี่ยเอ๊ะกว่าเมนูมาเปล่าเลยได้ไหมเฮ้ยเอ๊ะอะดูล่ะบ่กว่าตูมาลีตูมาลีโดดเลยมาจินาตะคูชื่อเล่นวุฒิยา5บาเมียวุฒิยา5บาชื่อเมียวุฒิยา5บากูตูมาลีเจ็บเลยสิเนาะกูมูเนี่ยปะตะโหลพอริยากูผิวโหล บาลุนเต็นโหลเลยกูอกูอมาบ่ท่านเนาะตูมาลีดอลลี่สิทธิ์ชะแม่เนาะโหพี่รอดีไอ้มาชื่อเนี่ยลูกจี้ดิเนี่ยสกาวเลยเว้ยหน้าถามมาแม่เนาะเฮาเก็บบ่าดอลลี่ดอลลี่สกาวเนี่ยตะนี้หน้าถามมาแม่ตูเนี่ยอซะละเนี่ยใส่ชะบ่าดอลลี่ใส่ชะบ่าดอลลี่โหตะน้อคุณแม่งาสั่งไว้ซะยังน้องสะดงมาซื้อๆตะน้อสิมาดูไลน์เนี่ยอ่ะแม่โดลี่โดดูดูซะซะอยู่เว้ยตะน้อตูยิงออกมาซะจ่อมา อะไรชอบดูดีดีเช่นอ่ะยิงออกมาเลยยิงเอากูพี่ยิงซะซะวะโอ้ซูซูหรอกูโหโหพี่อ่ะก็แล้วแต่เจ้าตู้โหอ่ะซ่าอ่ะเจ้าบ่าวนะโอ้ดูพี่ซ่าซ่าแกว่ากูเอ๋มองมู้ดอลลี่รู้ว่าใส่ชะพี่ตาบ่าแกตูมาลีดอลลี่รู้เปลี่ยนเอาเมเนาะตะมี้ไล่กูมาเลยเด้ออ๋อนี่บ่าสิตะมี้รู้เปลี่ยนแม่นี่ล่ะนี่บ่าสิดอลลี่รู้บ่ารู้เปลี่ยนเอาเม ไอ้ลูกบ้าเหรอก้าวไม่ยากก้าวอยู่เลยใช่ใช่เนาะเอ๋ลูกจี้ดิกิสสาบ่มีสิงาတို့แห่บ่แห่เลยมิงาတို့กระโดดมาเลยบ่งาไม่บ่กระโดดว่ะอ้าวมิงาเล่าชีบีกระโดดไกลน่ะบ่เนาะนี่ดิบ้านี่ฮะมิงาลาชีดันนี่ดิอืมไอ้เราตรุตาเนี่ยตรุมีอ่ะแหละฮิเตปูพี่แล้วมิงาลาชีตั๋วอ๋อทุ่งท้านสินามาเป็ดกုံพี่ผู้มิงตะบ่บ่กว่าเออบ่มูเอ้อะเราเนี่ยใส่ไลค์เด้อบ่บ่เด้อบ่บ่เด้อวิซาตั๋วเลยตั๋วมั้
ตอนนั้นเราอะไรวะเนาะแต่ว่าตอนนี้ก็ไม่รู้ว่าเป็นอะไรเนาะไอ้มาไม่รู้เลยไอ้มาคุ้มอยู่หรอไอ้มาจะรอไปรุ่นแล้วเลยไอ้มาจะรอไปรุ่นแล้วเลยไอ้มาเบื่อแล้วไอ้มาไม่รุ่นแล้วกูก็งงเหรอโอ้เขาจะบอกว่าเนาะกูจะติดติดกับเป็นแม่หน้าสิโรเลยผมใส่ง้อลูกชิ้นปุ๋ยเป็นแม่หมูเนาะไอ้เขาเด้อโอ้โซซี่น้อยอยู่แล้วก็มาเลยว่าโอ้งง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 ง
แกบ่อยู่แกบ่อยู่แกบ่อยู่จ่าบ่เปียวเนี่ยจั่วตองละแค่อือโหถ้าเปียวอะไรอ๋อโหถ้าจะเอาจั่วกินเนี่ยตรุอย่าตองจ้ะเบ้งเก๋เบ้งเก๋เบ้งเก๋บ่ตันไหนตรุจั่วกินแล้วสุยาเลยล่ะเปียวล่ะเนาะแกว่าว่างั้นนี่เนี่ยเปิ่นมันนูน้าจินเนี่ยสุยงั้นนี่ดิโกซางาโกไรไล่ไปไอ้ขันเนี่ยเบ้นเลยโหล่ะโหล่ะโหล่ะบาดิเปียวน่ะเลยสิเฮ้ยเนาะเนี่ยบ่ดิมิงลาซองมาตะนี่ลงเปิ่นมันหาล่ะเลยจม้าน้าจินบีใช
เอ้ยอะไรเขาเด็กกว่าไอ้ที่เกิดอะไรงั้นมาปาลุ่มมาปิวกว่าไอ้ละงั้นดีกว่าอารมณ์อะไรกว่างั้นไม่ไล่จบมิ้นรู้ตัวแล้วเนาะยาดีเกิดอะไรขึ้นมายาดีเกิดต่อไหมเกิดต่อไหมเลยยูคลายดามยันโอเคเอ้ยไม่มามาไปเนี่ยดูหลุดลูซามิโอจังมาเลยกูไม่รู้เว้ยเดี๋ยวมาไล่ตัวแล้วเสร็จก่อนเนี่ยโอ้โหเสร็จไม่ก่อนอ่ะพี่มาไล่อ่ะกูลองกองนี่ล่ะกูจะบอกว่ารู้สิปะสันเนี่ยอายกูกูปะสันไปเลยเหรอติดตาว่ะติบ่าวกูอ่ะบ่าหามาเดี๋ยวเสร็จก่อนเนี่ยโอ้โหเสร็จก่อนเนี่ยพ่อกูบิบิดิกรอเราดิกูว่าเสร็จแค่นี้แล้วจี้บิสุดาวน์ไปไปสุดาวน์ไปเนี่ยดิเล่นดิเมียอูอ่ะเมียอูญาบาสิอ๋อลูจิไปเลยสุดเลยโอเคดิลูจิไปสุดกูไม่ดูกูทับไปเลยตาวก้าวมุล่ะไปอ่ะไอ้กูก็ได้แค่เซมโซ่เนาะเซมโซ่นี่บ่าวเฮ้ยพี่ดิ
Baby lebih agak kurang nak tahu, no? Lebih agak baby nak tahu. Okay. Ni bawa, oh, nada masih baru, eh, mana? Mana nada baru le, eh, baby. Ah, baby mau, oh, baby dia kau sekarang nak tahu macam solusian, baby apa? Ya. Kau di ni le, ada ni, eh, kena hutwa di tuan nyawa le, baby kau ni baby. Kau apa? Kau ni? Kau dah pernah nyawa, baby dah nyawa. Ah, itu baby dia kau yang ni baby, eh, solusian baby dia kau pernah ni baby. เนี่ยนะเนี่ยมาเบบโลกูว่าเบบโลชิดลงเนี่ยนะกูว่าไหนไปอ๋อเออโซเชียลชิดลงไหนบุลิโอชิดลงกูนี่มีมั้ยเบบโลไลฟ์ไอ้แค่นั้นชิดลงแล้วเนี่ยนะชิดลงนี่มีมั้ยสักอะไรอยู่แล้วเลเวลเนี่ยไหนเลเวลนี่มีมั้ยเตบีบอเลเวลนี่กูว่าอะไรกันน่ะเลเวลมั้ยนะอืมเนี่ยแหละย่าเลยไม่ว่าอยู่รอจุชิบาล่ะเนาะ อะไรกูก็อันนี้ก็ไม่ประสบไม่ทําหรอกก็ก็นะอ๋อเด็กๆๆๆอ่ะมันลีอ่ะมันบีเอ๊ะตะนี้อะไรชอบป่วยอ่ะดิอกลงไปปั่วกองเนาะมั้ยอะเมียจีเมียตัดมันดิโลอะเมียเต๊ะๆชาๆลุกไปท่าล่ะอ่ะเอ๊ะเกอารมณ์สินเต็มจิบล่ะเบบี้ฮะไม่รู้ขอไล่ดิ มาวะมาวะลูกโหลงๆบ่าวเลยอ่ะดิตุ้มมีมาดิโหเบบี้เล้เบบี้เล้ลูกขอจิอ่ะเช่นเนาะคลีนเนี่ยเปลี่ยนมีตะเงเปลี่ยนมานี่เนี่ยโยโย่ด้านหน้าเนี่ยก็จ้องไม่ใจหรอกเดี๋ยวมาเซเล่เปลี่ยนดิคลีจ้องปูหน่อยเนาะพี่อนิเนี่ยถ้าจะจานลาเนาะเดี๋ยวพี่สั่งเงินท้ายอนิเนี่ยไอ้มาลุกได้สิเลยป้าเซ้ซวยล่ะมั้ยเนาะแกตะมีจ้องตัวมั้ยอุทุดิอยู่พี่นอกก็ไล่แกตะมีใช่ๆๆอยู่มาเนี่ยล่ะบาเลยคลีโห
ရောက်ပါရေနေအောင်တော်မြင်ပြီဟင်ဟာအော်ပြီလေဘာလို့နော်ကိုကိုအဲ့နေရာလေးကိုချစ်လို့ထိုင်ကြည့်အော်ပြီလေဘာကြမ်းလို့နော်ตาล่ะพี่มาสั่นตัวอ้าวเซ็นได้ผิดเหรออ๋อพี่หึบิบิได้ไอ้เซ็นมาลุกลงเนี่ยเหรอฮะกระผิดหลุดล่ะโหอ๋อยูทูบเบอร์เหรอสออะยังเนาะเมนลี่บ่กูอยากเจอแล้วหมดแล้วบิบิได้กูซึมไม่ชอบอือโหนั่นๆเพียบๆบอกกูอ่ะบ่ได้เจอแล้วมันไม่ดีล่ะอือบิวตี้บาร์ล่ะดิยังเนาะเมนลี่นี่หมดกูตัวกูอ่ะโหอยากเจอเลยบ่หมดแล้วบิบิได้กูซึมไม่ชอบอ่ะอะลุกลงไม่ซอลุกอยู่อ่ะอือมาดีสกายีซ่าบ่มามาเปียวคุมาล่ะเปียวโหเลยยีซ่าบ่တော့กูอ่ะပြောလို့ရှင်ဟုတ်တော့တို့ရစီတာကြောင့်တို့ဖြစ်မှာပေါ့ဟိုအခုကဒီဗီဒီယိုကပိုင်ပါမလေအခုပိုင်တော့လာကိုပြောလို့ရသွားပြီပေါ့ကိုကိုကလည်းအဲ့ဒါတွေကလူပေါ်မှာပဲမှုတည်ရပါအိမ်တော်တွေဘဝမှာလင်းရောမဲရောစီပွားရှာပုံမကားအောင်လားဟာဗီဗီလေးပြန်မှာလေကွာမလုပ်ပါနဲ့နော်ဟင်ပြောလို့ရှိရင်ကိုကိုကြောင့်လည်းကိုကိုပြန်မှာပါဟောဘာဖြစ်လဲကိုကအိမ်တော်ဦးစီပဲစာဝန်ကြီးအကုန်လုံးကိုတောင်ကြီးလုံနိုင်တယ်အစ်ဆံမမလုပ်ပါနဲ့ကိုကိုနော်ဟင်ဟောအလုပ်ရှိနေတော့ကောင်းတော့ကောင်းတယ်ဗီဗီလေးဗီဗီလေးကဆိုရယ်လူကဒီကလူရေးကြည့်တာလင်းရောမလားစီးပွားရှာတဲ့ခါကျတော့ဝင်ငွေတွေအများကြီးရတာဟောဒီမှာပစားနားမြောင်တော့ဟောနေပါဦးနေပါသူများတော့နားမြောင်ဆိုဘသူကပြောလို့ဘူးကနာပြောနေမမောင်းပြောတယ်ကျင်သူများပြောကလည်းမိမောက်လာသုံးမှဟုတ်လားသူတို့ကစားနေစဉ်းစားတယ်လေဘာလို့ပြောတာတော်ပြီကိုကဘာမှထမ်းပြောနေတော့ကမျက်နှာသေးရင်မိုးချိုဝစ်စားလဲပြီလို့ရှင်ဟိုမှာစားဖို့တော့အစင်းနဲ့လောက်တာအပြင်ဘေဘီလေးကိုလိုက်ဖို့ပြီလို့ရှင်ကိုကိုလောက်သွားဟာကိုလောင်းချက်ကိုမင်းနဲ့စိမ့်မလားမင်းနဲ့စိမ့်မလားအမနင်တို့လောက်ပဲစမ်းလို့ပါဘူးငါကိုအိမ်မှာ shopping မှာပေါ့ဟုတ်တယ်ဟုတ်တယ်ကိုကိုကောင်းပြီတန်းသွားနော်အပြင်လုံးဝမထွက်ရအောင်အပြင်မလို့လို့မရဘူးလေဘာကကြည့်မလဲကွာဟိုရုံးမှာပဲရှိပါမယ်အပြင်မှာပဲရှိမှာမကမတည့်ရင်မထွက်ရအောင်မတည့်ရင်မထွက်ဘူးမမတည့်ရင်ကုန်ပြောင်းရှိမယ်အချိန်မီဖုန်းဆက်ကြည့်မှာနော်ကဲဆက်ပါဗျာဆက်ပါဘီဘီလေးဖုန်းဆက်ကြည့်လိုက်နော်ဘာကကြည့်မရှိပဲနဲ့ကိုအပြင်ရောက်နေပြီဆိုကိုကြိုက်တယ်ဘီယာကိုဘူးတော့ရေကိုကောင်းနော်မရွံ့နဲ့ရောဟွန်းဘီဘီလေးမပြောသေးတော့ရှင်ကိုကိုနောက်လို့ပြောအောင်ဆိုကိုကိုနောက်မပြောခင်လေအဲတော့လို့ရတယ်ဆိုကြိုးပြီးမေးတာလေညာတော့တက်တယ်။နည်းနည်းမလာကြလား။ဟဲ့မိကိုကမစိုးဘူးနော်။မစိုးอ่ะ။哦ဟိုနေ့ကလေတို့ရောက်နေကြတမျိုး။ဒီနေ့ကျတော့ဘာမှရှင်ကြတမျိုး။အရင်ကြည့်လို့ကောင်းကြီးလို့ပြောတာ။ဟုတ်တယ်နော်။ဒီဇိုင်းကမင်းသားရှုံးမယ်။နင်တော့နော်။မိမ့်မိုင်အပြောဆိုစင်းချင်း။ဟွန်း။ဟာရော။
မြန်ကောင်းမလို့ပါရဲ့ပြောတော့ငါကချော်လဲတာချော်လဲတာဒီတော့ချော်လဲတာမြန်ကောင်းဘူးလို့ပြောသွားဟမ်အဲ့ဒါပဲဘောမိုးကြီးမတ်တဆန်းတဲ့အရွယ်လဲမဟုတ်ဘူးတုံးချက်တောင်ချော်အောင်လဲတင်သလားပါဟာမေချော်လဲတာတုံးချက်တော့ချော်ရဟဟဲ့ရမင်းစကားရတယ်ကွာချော်လဲတာပဲပါလဲဟိုချုံရိုးရေအတွက်ကြည့်ပြီးငါလဲရမှာမင်းကတကယ်လဲတာမဟုတ်ဘူးဟဲ့ရမင်းမပြောအောင်လဲတာလဲစမ်းပါအရှိအချော်လဲတာအရှိချက်တော့ရှိနေပြီလဲစမ်းပါတို့လဲတာအဲ့ဒါမင်းပေးလိုက်တဲ့ခဲဘူးကစတယ်ပြက်တနာခဲဘူးကစဟမ်ဟာခဲဘူးကပြေးတာနော်ခဲနဲ့ပြေးခိုင်းတာမဟုတ်ဘူးဟဲ့ရမခဲလုံးမပါဘူးသူကတနခါတုံးတနခါတုံးတနခါတုံးမင်းတို့ခဲဘူးပေးလိုက်ကြမလားရေးပြီးတော့သိနေပြီခဲပြောပြောပြောမင်းတို့ခဲဘူးပေးလိုက်ကြမလားသူကအိပ်ပစံနဲ့အရက်တောက်ဖို့မိမမတရားအောင်အင်းကခိုးထွက်တယ်အဲ့ဒါသူကြံကောင်းချင်တော့လွတ်သွားတယ်ကံကံဆိုးကျင်တော့မိမအတိပါဟင်သူပြန်လာဦးဂါဝကတနခါတော့ကြိုလိုက်တာတုံးချက်ချိုးလိုက်ရတာဟေးတုံးလိုက်တာဟုတ်ပါဘူးမကောင်းပါဘူးဟုတ်ပြောစိတ်မကောင်းပါဘူးပြောတော့အဲ့ဒါပဲမင်းပြောတော့ပါလေမရနေတဲ့ကြောင်သေးမှဆိုဒီမှာကြောင်ကတော့တနခါနဲ့ပြန်ထုလိုက်ပါဟေးဟောခလေးတွေမျက်နှာကြောင်ကတင်းကြီးခံလိုက်တာတင်းကြီးခံရမှာဘောလင်းမရပဲဒီမျက်နှာမတွေ့ကျင်လည်းတွေ့ရမှာဟုတ်တယ်မလားတင်းကြီးခံလိုက်ပါဒါမှအိမ်တော်ရက်သားတော့ကျုပ်ရဲ့အိမ်တော်တစ်နဲ့ဒါရှင်ပြီးတော့ပြောနေတော့ဟမ်အမောလေးပြငါကူလီမောလာပြီမောတော်မောပြရည်သူပူလာပါပါဆိုရည်တက်ပြမင်းရေတော်မတော့ကျင်တော့ဒီလေးမျက်နှာတွေ့လိုက်တော့ရေတော်တယ်ပူမောပြီဟုတ်ကူကူပြောစရာနှစ်ခုရှိရနှစ်ခုရှိတယ်အိမ်ရမှာပြောလေးသွားကြအောင်ဟောအိမ်မှာမပြောဘူးဒီမှာမပြောမယ်ပြောပြောကွာကူကဘာမင်းမောနဲ့ဟောမင်းမောရဲဖမ်းမှာဟောဘေဘီလေးရဲ့အော်ပြောမှာမဟုတ်ဘူးဟုတ်လေဟောမင်းမောကပစိုးပဲဝတ်တော်လို့ပြောတာဟာဘာမင်းမောလို့မရဘူးလေကိုလူကမာကတ်တင်းလို့ပြေးရလွားနေရတာဘောင်းမင်းနေမှာဆင်းပြီပါပေါ့ဟာမရဘူးကိုကမြရကမှလို့ရကိုကဘောင်းမင်းနေရအရန်ကြည့်ကောင်းတာပဲဒီဇိုင်းရတယ်မင်းသားရှုံးတယ်အာသူတို့ကြည့်ကောင်းနေတော့ကိုကဘောင်းမင်းမောရအောင်ဘောင်းမင်းမောလို့လို့ဖြစ်မှာလေရုံးမှာကတော့ဘောင်းမင်းနေပဲရုံးမင်းဘောင်းလို့ဖြစ်နေတာဘောင်းမင်းမောမှာရအောင်ဟာကိုကနော်ဒီလေကွာဒီဘေဘီရှောင်းကဟောဒီဘောင်းမင်းရတယ်အဲ့တော့ခွင့်ပြုပါကွာကိုပြည့်ရတော့ပစိုးနဲ့မပြည့်ဘူးဂါတက်အဆင်းရနဲ့သူရုံးထဲမှာအကုန်လုံးကကိုတော့တဲ့ပစိုးနဲ့ဖြစ်နေမှာပေါ့ဘီဘီလေးရနော်ပြည့်ရအဲ့ဒါဆိုလို့ရှိရင်လည်းရုံးချင်ရလွယ်ပစိုးပဲဝင်ရမယ်ဘာမှမဝင်ရမဝင်ရဟုတ်ရုံးချင်ပါဟုတ်ပါဘူးရုံးချင်ပြန်ပစိုးဟာကနောက်တစ်ခုပါလားငါတို့ကရုပ်ရှင်လိုက်ပြန်ဘီလေးကိုရင်းနဲ့ရမ်းပြန်မလာလားအလုပ်ပြောပြည့်အောင်တော့နေကုန်ပေမဲ့ကိုနားကျင်နေပြီနောက်နေ့မှကြည့်ပါလား။အော်မရအောင်ကူကွာ။တမရရင်မကအရန်ကောင်းတယ်အဲ့တော့ကြည့်ကြတော့နောက်လိုက်ပြန်။နောက်နေ့မှကြည့်ပါလားကွာ။ဒီဆိုင်ကလူအကုန်လုံးကြည့်ပြီးသွားပြီ။ဘယ်ပလေးတယောက်လည်းမကြည့်ရသေးဘူး။ဒီနေ့တော့မသွားပါဘူး။ကိုလည်းတကယ်ပြန်မလာ။နောက်နေ့ကျကိုလည်းလိုက်ပြန်။ကိုကနော်။မဟုတ်ပါဘူးဒီနေ့နဲ့ကူကမနော်။လိုက်ပြန်မယ်လေဘလို့ပဲပြန်မယ်ပြန်မယ်။လိုက်ပြန်မယ်ချင်းတယ်လား။ဟဲ့ပြီးရော။ဒီနေ့ကျမှအဲကောင်အေးနဲ့အိတ်ပြန်မယ်။ကိုကနော်။သွားမယ်လား။ဘာလို့ဖြစ်တာလဲ။မရသမီးစားဆောင်နေတာလေ။ဟုတ်။စိုက်မှာလူများနေလို့လေ။လူကြနေလို့အဲစောင့်ပေးနေတာ။ဟာဟုတ်ပါတယ်။ဟာ။တမန်ရုံကကားတော့ဟိတော်တော်ကောင်းနေစိုးလာ။အရောက်ညွန်းလာတာပဲမိမ။ညဝဲမီလေးသွားကြည့်အောင်။အော်ကောင်းတော့ကောင်းတယ်သူလား။ဒါမှမဟုတ်ဇော်သိမ်းမင်းကြော်တယ်ဘလို့ဖြစ်သွားလားမသိဘူး။စောစောမအောင်။ဟုတ်တော့။အကြည့်ရတယ်တကန်းတော့ရှောက်အရှင်တက်လာပြီမှာဇော်သိမ်းမင်းကြော်တယ်ဘလို့အေးသိမ်းလာလဲမသိဘူး။ကောင်း။ဟဲ့ဇော်သိမ်းမင်းညက်နေ။ဟာဒီတော့ဘယ်တော့သွားကြည့်။အခုလည်းကြည့်ပြန်လာတာ။ဟဲ့လုတ်ပြီးရတယ်လင်မယားနဲ့ရောက်ကအိမ်တမ်းမပြန်မရုပ်ရှင်သွားကြည့်ကြရပေါ့ဟုတ်ရှင်မင်းဟုတ်ဘူးဟုတ်ဒီကိုကငင်းမှန်သေးတယ်ပင်မလို့ဆိုပြောလေအာဟန်ကတဆန်လုံးကြည့်ပြီးသွားဟန်ဒီတယောက်တည်းမကြည့်ရသေးဘူးအဲ့ဒါနဲ့ကိုအတင်းခေါ်သွားကြည့်တာလဲကြည့်တာပေါ့ကွယ်မင်းတို့ကအလုတ်ပြီးအိမ်ပြန်ရေမိုးချိုးစားပြီးတောက်ပြီးတော့မှပြန်ထွက်တာပေါ့အခုတော့မပင်မန်းတဲ့အတိုင်းပဲဟုတ်ကဲ့ပါမကြီးနောက်တစ်ခါဆိုကျွန်တော်အိမ်ပြန်ရေမိုးချိုးမှလေအမိုင်းစီတဲ့တိုင်းပဲကျွန်တော်တော့တော့မယ်နော်ကိုထမင်းစားလိုက်မမိမလည်းကွာကလေးတွေပြောလို့လွတ်လွတ်လပ်နေပါသေးကွာရှင်ပါသေးလို့ဝင်ပြောနေရတယ်ကျုပ်ကကလေးတွေစီကန်းရှိဖို့ပြောနေတာရှင်ကိုရင်ကစီကန်းမရှိတာစီမက်ကန်းနဲ့ရှင်ကြက်ကြက်သတိထားနော်အေးပါအေးပါဘာတော့မှလည်းဘယ်လိုလဲတမန်ရုံလေးဖြားရှူနေပါလေစုံမပဲဟုတ်ကပါကွာဟန်ဒီတို့ကလည်းခိုးကြည့်နိုင်နေနေမနေဘူးအခုငါဘာမှမကြည့်ရတော့ကောင်းနေချူကားအောင်နေသေးတယ်ချိုးရတော့တော်တော်ကြက်နေပါပြီကိုမောင်ရဲ့တော်သေးတယ်ဒဏ်ရာ3ရက်ထဲမလို့တနာပါတယ်ငါယောက်ျားလေးဥသမာကိုမောင်လာပြောမလို့ပါလေရက်ဆက်တုံးတော့ရက်ဆက်ပြီးတော့ရုပ်ကလေးနဲ့ကိုမလိုက်ဘူးဒါကတော့ကိုမောင်လည်းရုံနဲ့မလိုက်တဲ့အလုပ်ကိုလုပ်တာ哦မင်းမသိအောင်ငါတခါလေးခိုးထွက်ပြီအဲ့ဒါရုံနဲ့မလိုက်စရာလားအဲ့ခိုးကြခိုးမဲ့လုပ်တာလေနှာခေါင်းနဲ့ကိုမလိုက်ဘူးဟမ်
ဟိုဘက်အိမ်ကတောင်းဘူးလို့လုပ်မလဲဟမ်ကိုရတော့နှာခေါင်းကြီးသေးတယ်ခိုးကြောင်ခိုးဝဲလို့ကိုနေတိုင်းလုပ်တယ်ဟုတ်တယ်လေသူ့မိမနေရာမှာကျမသာဆိုရင်လေတောင်းကောင်းမှလည်းချော်ရော်လို့ထက်နေပြီဒါပေမဲ့သူ့မိမအဲ့လိုမလုပ်ဘူးဒီလောက်နေတိုင်းဆိုးသွမ်းနေတဲ့လူတော်တိခံနိုင်တယ်တော်တော်တော်တဲ့မိမနော်อ๋อไอ้เหรอจม่าตลอดแน่ๆเมิมาဖြစ်သွားပြီပေါ့ဒါတော့ကိုယ့်ဟာကိုစဉ်းစားပေါ့ကိုမအားတော့ရှင်းစကားပြဆင်းရင်တော့ဆင်းရမှာမင်းမင်းကအတုယူရမှာကျတော့မင်းအတုမယူအတုမယူရမှာကျတော့မင်းယူတယ်จม่าဘာလဲအတုယူနေလို့လဲဘာလဲအတုယူရမှာလဲဟမ်စံဦးမိမလို့တိခါနာတဲ့စိတ်မျိုးကျတော့မင်းကမယူဘူးခေါင်းရင်ရစံသိမ့်မိမလို့ယောက်ျားတို့တခုမခါပြန်ပေးတဲ့အတုမျိုးကျတော့မင်းကယူတယ်လေจม่าကနေနဲ့မနိုင်နဲ့နော်နိုင်ရမှာပဲမင်းအခုလို့ကိုတိလက်ရောက်လောက်လိုက်တဲ့ကိစ္စငါရက်ကွက်ထဲမှာဘယ်လောက်တိတ်ခါကြလဲဟမ်အဲ့လိုမဖြစ်ချင်းကိုယ့်ဟာကိုစဉ်းကျင်ပေါ့ဘာလို့စင်ညမှာလဲဟမ်ငါတခါတလေလောက်တာလေမင်းခွင့်လို့ရမှာဗောခွင့်လို့နိုင်မှာဟုတ်ခွင့်လို့နိုင်လဲငါရတဲ့နေနဲ့လုံမှာပဲဗာပြောတယ်လုံမှာဩရှင်ကခိုးကြောင်ခိုးဝဲအလုပ်ကိုလုံအောင်မဲ့ပေါ့လုံအောင်မဲ့လုံအောင်လုံအောင်တိုင်မှာဆိုရင်ပေါင်းနဲ့တင်းနဲ့ပြောလိုက်ဆူလိုက်တောက်လိုက်ဘလောက်တောက်ပြီးတော့တောက်မှန်တော့ဟွဒီမှာကျတော့ရက်ပြင်းတာနည်းနည်းလူပြင်းတာပိုဆိုးနေရက်ကွာဟာတက်တက်အိမ်ကရက်ကွာဟွတော်တယ်ကိုယ်မကဘဘွေကကောင်းကောင်းမွန်လေးစားအောင်ဟမ်ခုမှတင်တော့ဖြစ်မှာအတော့ဒီငါပြောတဲ့စကားတွေမှာရည်ရပါလို့ဩရှေ့ကိုမြည်ပါဦးယောက်ျားရဲ့ဒီမှာဝှက်ထုတ်စားတယ်မှာရည်စရာပါလို့ရည်ဩတော်တော်ရည်ရလားရည်ရတယ်ဟမ်ဘယ်ရည်နေလဲဟလားဒီမဲ့ရက်ကိုအပြင်ထွက်မတော့ပါနဲ့အိမ်မှာပဲတောက်ပါဆိုလို့ငါ့မှာကြီးစွာသောဒုက္ခဆင်းရဲခြင်းကိုခံပြီးတော့ဒီမှာတောက်မြက်စားထိုင်ပါလေဟလားဟမ်ဩရှင်လိုအပ်တာကျမအကုန်လောက်ထားပေးပြီလေရှင်ကလည်းရှင်ကြိုက်တာရှင်တောက်တယ်ကျမလည်းကျမကြိုက်တဲ့စာအုပ်ဖတ်တယ်ခုရှင်ဘေးမှာထိုင်ပေးနေပြီပဲအမေဘေးမှာစာထိုင်ပြီးတော့ဖတ်နေုံနဲ့ပြီးမလားကွာဟာလေရှင်ကျမကိုရက်နဲ့မြည်ချင်တယ်ကျမအိမ်ဟာအမြည်ကိုစိတ်ညစ်နေရကြတယ်ပို့ပြီးတော့စိတ်ညစ်အောင်လာမလုပ်နဲ့နော်ကိုကြီးရှင်တောက်တာနဲ့ရစ်တာမြန်လုပ်မိနေနော်တောက်စီရစီတောက်ခေါင်းကြီးညာဟမ်မာလာ ਈ လားမင်းကစင်ခေါ်ရတော့ကျမဒီကျောင်းမှာတော့ဂျူရိုတင်တက်ခဲ့တယ်ဆိုတော့ပညာမှန်ပါဘူးတဲ့အဲ့လိုပညာမှန်တက်စရန်ဆိုရင်ညီအကီလိုတင်တက်ခဲ့တယ်ဟာဂျူရိုသွားပြီရှင်မဆိုင်တာတွေမပြောနဲ့နော်မဆိုင်တာကိုပြောနေတာအကီရိုဆိုတာဒီနေ့ကဘာမှာနောက်ဆုံးပုံခစ်မီအာဂဇာနီမင်းဂျူရိုပြိုင်ပွဲပဲရှိတယ်အကီရိုပြိုင်ပွဲဆိုမရှိဘူးဟာပြိုင်ပွဲမရှိဘူးပြိုင်ပွဲရှိရင်ညီတို့ကပြိုင်လိုက်ချင်တယ်မင်းလိုဂျူရိုသမားမျိုး၁၀ရောက်ကောင်းကြီးထားစမ်းထားတယ်ပေးစမ်းရှင်းလက်ရောက်အာပညာကိုသွားပါတဲ့နော်လူနာနေမှာပညာမနေဘူးကြောက်မလားလားမခါမပြောတဲ့နားလည်းမလားနားလည်းလေပေးစမ်းတော့မလားတော့ပဲစေပြန်ပြောမလားပြောတော့မဟုတ်တယ်ပြောတော့ပေးစမ်းတော့ဟာဟာရက်ကပြေရက်ကပြေနောက်ဆက်ရှိရအေးစင်းမတော့ငါကတော့ယူသွားပြီးတော့ဥကမှာရက်တွေတိုက်ပြီးတော့နှိတ်ဆက်ပြန်မပြောနဲ့မပြောတော့တော့ကွာမမောင်နဲ့ပြိုင်စားရှာလို့ကွာပတ္တိစီပြိုင်ရတာကွာဘာဖြစ်ပတ္တိကပြိုင်စီရတာကွာပြဲပါလေဒီကောင်ခေါင်းမှာပတ္တိစီတာမခံချင်းပဲအတုခိုးပြီးလက်မှာပတ္တိစီတာအာမင်းကလေပတ္တိစီတာပဲအတုခိုးပြီးတော့စီရတယ်လို့ကွာငါကိစ္စနဲ့ကွာဟာကိစ္စဘာလို့ကျွန်တော်သိပြီဒီကောင်ခေါင်းကတဏ္ဍာခါတော့နဲ့ပြစ်တော့ခမည်းခေါင်းကလည်းတဏ္ဍာခါတော့ထိပါဆိုလို့လက်နဲ့ကားလိုက်တာငါတိုက်တယ်မဟုတ်ပါဘူးကွာမင်းကလေငါကိစ္စနဲ့ကွာဘာဖြစ်လဲဘာဖြစ်လဲပြောဟိုရေချိုးကနေမှချော်လဲလို့ဟာဘာရေချိုးကနေမှချော်လဲလားမင်းငါတော့မညာမနာပြောတာလေမတ်တက်ဆန်းတာရောပါလေမင်းဘုဒ္ဓဘာမှရေစွမ်းလည်းမဆောရတာဘူးမဟုတ်နော်ဘုဒ္ဓရှုပ်မပြောနဲ့သူမိမနဲ့သူနဲ့ပညာတိုင်တာအဲ့မှာကျိုးတာပဲဟမ်မင်းဘယ်လိုလုပ်သိတာတော့သိတာကောငါမိမနဲ့သူမိမနဲ့ဈေးထဲမှာတွေ့ပြီးသားငါမိမငါ့ကိုအကုန်ပြောပြီးသားနေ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 ဆက်ဆက်နေနော်သူပြောမြဲတယ်မင်းပြန်ပြောမယ်ဆိုမဟုတ်တာလည်းပါလာလိမ့်မယ်ငါ့ဘာသာငါပဲချုံချက်ပြန်ပြီးဘယ်လိုဖြစ်လဲဒီမှာအရက်တော်နေတယ်ဟာလဲစကားပြောဖို့မရှိဘူးပြင်းပြီးတော့ငါသူ့စတယ်မင်းစရင်စရင်ရန်စလို့ဖြစ်သွားไอ้มาดูอ่ะนี่เป็นแม้ปัญญาไม่เหลือปุ๊บဆိုတော့ငါလက်ကိုဆွဲနေပြီးတော့ချိုးတော့တာပဲဟဲ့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 မင်းအဲ့တော့မရှိသေးဘူးเนาะ
ไอ้เนี่ยไม่มาอยู่แล้วก็ไม่เลยไม่ปัดตีเลยบาลีส่งท่าปัดตีอืมผมมาเนี่ยจะขอเนี่ยผมโอเคโอเคเดี๋ยวขอเลยสิเอ้ยกว่าผมเนี่ยดาวน์เบสจะทุกชิ้นเออจะช้าบ่กว่างารู้สิจะจอญญาย้ายมาแล้วไม่ติดดีดาเออติดป่ะเอ็มดีอ่ะเมนดาวน์เบสบาแต่เมียผมมาร์เก็ตติ้งลงนี่รอเมนนั่นน่ะซะๆชื่อเด้จอญญาย้ายมาซีซั่นเมนดาวน์อยู่โอเคป่ะ ดูเนี่ยมาเลยดูเนี่ยอ๋อเมนเมียรอเมนแล้วจีบมาบอกว่าโหทีวีแท้มาเลยกว่ากาเปียมาเลยอ๋ออ๋อบ่มาเลยลูกอ่ะนี่เนี่ยเมียมาลุ้นในบ่เปล่าเลยเอากว่าดิอะเย็นโหลจ๋ามาบ่เอ้อะน่ะงาจอญญาไดเรคเตอร์เดียวเสียตู้ฟิสิติงกะจ่าโอเคอะดาเรมบ่พูเนาะเมย้ายมาสุรุษิยย้ายมาโปรแกรมเนี่ยพี่รอโหสตอรี่เนี่ยเอาอะไรกองมาเลยอ่ะดับปုံเลยตั้วพี่รอไฟล์ไฟล์ลงไปดูเอ็มดีโหเตรียมป่ะโอเคป่ะเดี
ဟုတ်ကဲ့ကျွန်တော်ပါကျွန်တော်ကုံမြောက်ကူလေးဟိုအမင်းမင်းနဲ့တော့ကျွန်တော်ရချင်းကျွန်တော်ဒီကမကုံမြောက်တင်းလှဆင်တဲ့ပစ္စည်းတွေကျွန်တော်အဓိကတင်မယ်ပါစင်မင်းတို့ကျွန်တော်တို့ဒီလိုရတယ်ဟုတ်လေအဲ့တော့မင်းမင်းနဲ့ကျွန်တော်ရချင်းကိုကျွန်တော်တွေ့ရတယ်ကျွန်တော်ဆင်းရဲကြပါလိမ့်ဒါကျွန်တော်ဒီကျွန်တော်ကရိုက်တာသူရိုက်ပါပါတင်နာမယ့်ကုသဆန်းတယ်ဟုတ်ကဲ့မှန်ပါပါဒီကြောင့်ရေကူ story book ဆွဲထားပါလေပြီးတာနဲ့ကျွန်တော်ကက်ဆက်ခွေပါတွဲပြီးတော့လာဖို့ပြပါ music တော့ဟောပြောတခုလေကျွန်တော်ဟိုမင်းမီးဟိုဓာတ်ပုံလေးရှိလာပြီကျွန်တော်ဒီဟိုဒီကြောင့်ရဲ့ဟို program အကုန်လုံး file လုပ်ပြီးတော့ကျွန်တော် mp3 တင်ရမှာမဟုတ်လားဟုတ်ကဲ့ရှိပါတယ်ဘယ်ပုံလေးယူရမလဲချိန်တဲ့ပုံလေးပြီးယူလို့ရတယ်ပုံလေး share ပဲနော်ကိုကိုဟေးတပ်ကြည့်ပုံနေဘီဘီလေးပဲရကိုအိတ်ထဲကဟာဘီဘီလေးကကိုအိတ်ထဲယူတာကိုဘာလို့မပြောလဲကိုမပြောယူတော့ဟိုဘီဘီလေးလူဝင်းနားမလဲလို့ဖြစ်နေမှာပေါ့အောင်းမလင်းမရချင်းချင်းဘာအခွင့်တော်မှာလဲအရင်လည်းဒီလိုပဲဖွင့်နေကြပဲအပေါ်ရရှောက်ပြောင်းနေတယ်ဒါပကုပုံနေဘရရရလဲဘာလို့ဖွင့်လဲမင်းသမီးမင်းသမီးမင်းသမီးဘာလို့ဖွင့်လဲကိုနဲ့ကြောင်ချင်ဟဲ့မဟဲ့ဘာဟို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 ကိုကိုလူကြောင်ကိုလူကြောင်ကိုလူကြောင်ကြောင်ချင်ကြောင်ချင်ဟဲ့အဲ့လေအဲ့တော့ကိုကိုနဲ့ဘာဆိုင်လဲအဲ့ဒီလုံနဲ့ကိုနဲ့ဘာဆိုင်မဟုတ်ဘူးအေးဒီ advertising တွေလေဟိုကိုမန်နေဂျာကိုတောင်းအောင်အပြစ်ပေးတာဒါကြောင့်မို့ကိုကလေဟိုအဲ့မင်းမင်းနဲ့တော့တွတ်ပြီးအဲ့မင်းမင်းနဲ့ပုံနေယူပြီးရုံးအောင်ပြန်ကြာနေနေနေပေါ့အေးဘာလောက်ခဲ့ပြီးပြီဟာဟုတ်တယ်ဟိုသူအေကန်နဲ့မှလေအေကန်နဲ့မှတွေ့သူအဲ့ဓာတ်ပုံတွေပေးလိုက်တာအဲ့ဓာတ်ပုံတွေကိုရုံးမှပြလိုက်တယ်ရုံးအောင်လို့အဲ့တော့သဘောကျတယ်ပေးလိုက်ယူစရာလားသူပေးမှမယူဘူးဘယ်လိုလုပ်မှာစောထားခလုံးမှမရလားရုံးမှပြလိုက်ရုံးအောင်လို့ကိုကသဘောကျတယ်လေအေးဟုတ်ပြီအဲ့ဆိုရုံးမှပြပြီရုံးမှထားခဲ့တယ်ဘာကိစ္စအိမ်ကိုတဲလာရတော့ဟုတ်ပြီဒါကြီးပြပြီးရုံးစုပဲဘယ်လိုထားခဲ့မှာလဲကိုကနဲ့ဆိုင်တယ်လို့ဆိုကွာအေးချက်လားကိုကိုမယောသားအောင်နော်ယောသားပါလေဒါအလုပ်ကိစ္စလေအလုပ်ကိစ္စလေအလုပ်သဘောလေဘီဘီလေအေးလုံးဝမထားမင်းရှော့ပြန်ဘာလို့လဲဘာလို့လဲကိုကောဘီဘီလေကွာအဲ့မီလိုအဲ့တူမလေးကြိုက်တယ်ဟိုမင်းသားမင်းသမီးတူမလေးအသိနေကြတယ်အဲ့သူအမှတ်တရအားဆိုယူလာပြအဲ့တူမလေးအတူမလေးဟေးဟာလာပါဦးမင်းမလာဘူးအဲ့ဘာလဲမဟုတ်ဒီမကြီးဘယ်လိုလဲဒီမီးဘူးလေကတော့ရန်လာနော်နာရတော့ကြည့်တော့တိတိအဲမင်းမင်းကလည်းဘာမှမလုပ်တာလဲဒီနေ့မှဓာတ်ပုံခေါ်ပေးရဓာတ်ပုံတက်တာမဓာတ်ပုံစီရလေးပါလားဟိုဒီဒါလေးကလည်းလှရရမင်းအမေနဲ့တော့ချားစီပဲနော်ဟောဖြူချစ်စရာလေးခင်ဗျဘာလုပ်တာချင်းဘာမှမလုပ်ပါဘူးညဘာပြောလဲလက်ပြဆမ်းမှာဘာလဲဓာတ်ပုံဓာတ်ပုံဓာတ်ပုံမေးတိပြီမသိမနေရှင်ကုလားဘာပြောတာလဲမိတဲ့တခြားစီပဲလို့ပြောတာဟမ်ဟောမုံခလဲရှင်မှာတော့ရှင်အိန္ဒိယမရဖြစ်နေတာဟမ်တော့ချိမထားဟာလုံးလေတော့ဟာဟာဟာလုံးလေဟာတော့ထားနေတာပဲရှင်တော့ထားနေတာကိုကိုကြောင့်မှပြဿနာဖြစ်လို့ဟောဘူးဟိုရောပါရောပါသူကြောင်ကြောင်နေကိစ္စအဲကိုကိုစကြောင်လို့သူလိုက်ကြောင်တာဗောကိုကိုသားတိုင်းပြူတိုင်းဘာမှဖြစ်စရာကြောင်မရှိဘူးမကြောင်ဘူးသူကြောင်တာသူကြောင်မသိဘူးမသိဘူးနားမလဲအဲကိစ္စတော့ကိုကိုလုံးဝမကြင်တော့အဲကိုကိုအပြစ်ပေးမယ်ဟုတ်တယ်ဒီနေ့ဘယ်လိုပြစ်ပေးမလဲဒီနေ့ညကိုကိုနဲ့လုံးဝမအိပ်ဘူးဟင်မို့အဲ့တော့ဒီတော့မလုပ်နိုင်လေအိပ်ပြီးကြည့်လို့မသိဘူးနည်းနည်းလေးရှင်းမသိဘူးမရှနိုင်ဘူးဒါမှကိုကိုနားမလို့ရမှာမအိပ်ဘူးဘယ်လိုလဲဘာလို့မလုပ်ပါလဲဒီလိုကိုနဲ့ဘာမှအိပ်မှာလဲဟုတ်အင်းပြိုင်းမှာမပြောင်းဘူးဒီမှာလေးနဲ့သွားရင်မှာဒီမှာလေးနဲ့ဒီမှာလေးမှာတက်ပုံလို့ရှိရတက်ကြည့်မယ်ကိုကိုနာကိုပြည့်ပြည့်လေးပြည့်လေးလုံသွားလုံသွားလုံသွားဟောငါမလွတ်ပါသူကဒီဓာတ်ပုံယူမလားဒီလိုပြတ်တယ်လို့ပြတ်တယ်အကြောင်းမရှိ
你呀，这个嘛，六多年，六几年，六几年，不如这样，这样，哎，刚刚。姑姑都要这一年了，他哪来个哪来的嘛？啊，姑姑是变短也刚刚刚。嗯嗯，哪里说的呢？我晓得了，晓得了，说说。哎呦，俺来说那些嘛，姑姑啊，姑姑啊，变错了啊啊，都弄你干嘛嘞？阿奶肯定说是家买的蓝小，蓝小的嘛。蓝小的毛，蓝小的毛，哼，你搞蓝小的。又有的蓝小的毛，谁都不想的。你把的，比比的啊，谁都比蓝小的嘞，哎呀，我谁都的嘞，我拿错吧，哦，属于了，怎么关心个的嘛？太累了嘞，太累了嘞，好的嘞。可是你啊嘞，姑姑爷过来嘛，吃到我们家来喏。吃嘛，面了喏吧。到那吃点猪肉呗。谁搞的嘞？姑姑拉臭娃罗，是老弟养的。可是你父母都没关心哎，好的嘛。哦，这妈哎，老关心了，现在拉臭啊！这妈老关心，现在臭吧？好好嘛，关心是不是能臭嘛？妈老关嘛，喏，姑他妈嘛。老姑，哎喽，他朋友陪多看嘛，有没拉着？可以别的。在家呢？在家嘞。那不是嘛？有嘛咯？我他妈我公爹出的，我跟领导我不熟是吧？其他人家，哥哥呢？嘿。那哦，别买你老弟巴萨米了没？巴萨米。巴萨米？哦，这公司这边买的巴萨米，巴萨米有不？哪巴呀？迪纳嘛，迪纳嘛，我啥在了些？不光在了些，别在那么好。哦，啥啥便宜呗？哦，香菜些的，豆菜些的，不花菜些的。啊，这边嘛是过年才接接班才去的，那个房东顶那板，要挖啥子？挖啥嘞？白呀？挖啥嘞？我挖啥嘞？就弄烟了，就给天安烟嘞，另外烟嘞，烟啥子去的？他把我三拿掉了。哦，那个你挖啥嘞？都不去吧？你买什么？
โอ้เจ้าสิเดี๋ยวเราเบลูชินให้ดูว่าลูกว่าซาเจนเนี่ยจะเราชี้ๆปี้มาไปเลยนะบาซาเจนเนี่ยเดี๋ยวงาพี่มาได้ใช่มั้ยมวยเจนเนี่ยพี่เลยมวยดาที่เราไม่ได้เนี่ยมาเลยดีอย่างก็คือเราจะเราตองมาไปได้ล่ะโหจะเราเอากุญสีเนี่ยไปอ่ะแกบาซาไม่ได้เอาดีหน้ามวยงาชื่อได้ล่ะมวยงาโอเวอร์เนี่ยก็เราก้องล่ะซ่ามามาไปแล้วเนาะใช่จ้ะมาเอ้ยโหใช่ได้ชื่อถ้าชื่อแกมวยงาฮะโอเคโอเค โอเคไปเลยก่อนเลยดิวโลยอดอะไรเนี่ยนี่ใช่ก็ใช่มันดิโลดิโอตะเมนน่ะอ๋อพี่เล่นไม่เสร็จเปล่ามั้ยอะกูรู้ดีกูมีอ่ะดิโจจําไม่มีโนราเนาะอ่ะโหจนเราเนี่ยมีเป็นดีแล้วอ่ะลูกดิเสียไม่ก็โอเคแม่ไม่ละแข็งลูกไม่ใช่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 
มองอะไรมาบิ๊ดอ่ะกูไม่มองอะไรมาบิ๊ดอ่ะกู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 ม
ကုန်လုံးလုတ်ပြီးလိုက်ပါတဲ့တကုတ်လုတ်ပြီဗောတခြားလူလောက်လို့မရတော့လားဖြစ်ဖြစ်မလဲကွာသူတို့ကနားမမလဲကိုလုတ်အောင်လို့ကိုလုတ်အောင်ပါဗောကို့ခိုင်းတာကိစ္စပဲကဲဟုတ်ပြီအဲ့ဒါဆိုအဲ့ဒီမိန်းမနဲ့ပတ်သက်တဲ့ကိစ္စကိုဟိုကိုကြီးတို့ကဘာလို့ဘာလို့သူတို့လုတ်ခိုင်းမှာလားသူတို့လုတ်လို့မရလို့ဗောကွာသူတို့ကိုခိုင်းမှာတဆင့်လုတ်ရတဲ့သူလေကိုကအကြီးဆုံးကိုကိုလည်းဥစည်းပြီးလုတ်နေရတာဘေဘီလေးရဲ့မသိဘူးနားမလဲဦးကွာကိုကအဲ့ဒါအနေထိုင်မတက်လို့အခုလို့ရှက်ကွာဘေဘီကိုအဲ့လိုမပြောနဲ့အဲ့လိုမပြောနဲ့ကိုဒါဟိုအိမ်နောက်ပေါပြန်တာမဟုတ်ဘူးဒီလိုပြောတော့ကိုတက်ဆာမရှိလို့စွတ်စွတ်တဲ့ပုံဖြစ်နေတယ်။အစွတ်စမ်းမခံနဲ့နေထိုင်စင်းစင်လေ။ဘေဘီလေးကကိုကုတ်ချစ်တယ်တုံရင်တုံမှာပဲ။ဟုတ်ပါပြီဘေဘီလေး။အဲကိုလည်းဘေဘီလေးကိုချစ်တာ။ဒါပေမဲ့အလုပ်ဆိုတာရှိရတယ်။ဘေဘီလေးလို့ဘယ်လိုလုပ်မလဲ။ဘေဘီလေးသမီးရဆိုင်မှာရောက်ကြလိုက်အများကြီးလာတယ်။ဒါဘေဘီလေးလို့ပဲကိုသဘောထားကြည့်ရတယ်။အဲ့လိုမျိုးပြောတာပါ။ဟုတ်မနေပါဒီမိမနဲ့ပတ်သက်ပြီးတော့ကိုကကိုမိမပြန်ပြီးတော့ရန်တွေ့နေဟဟလားပြန်ပြောနေပြီဟဟလားကိုအလုပ်ကိုပြောပြတာလေ။ကိုလှုပ်ကြောင်းပြောပြတာဒီလိုကိုမရှိလို့မှမှဖြစ်တာ။အေးရတယ်။အခုဘာလုပ်မလဲ။ပြန်သွားမှာအဲ့ကိုသွားသွားအလုပ်ကတက်နိုင်ကိုမတော်လို့လည်းမရဘူးကိုကိုရွှေ့ပြောနေတာဖီဖီလေးကလည်းသဘောထားကြည့်ပါကွာဒီလောက်ကကိုကြီးမှဖြစ်မဲ့ကိစ္စကိုကိုကိုနော်ဒီသွားချင်သွားဘယ်တော့မှပြန်မလာနဲ့ပြန်လာလို့ရှင်နဲ့ဖီဖီလေးအိမ်မှာမရှိတော့ဘူးသာမှတ်လိုက်တော့ဖီဖီလေးဘယ်တော့မှာဘယ်တော့တော့ပေါ့စိတ်ဆိုပြီးသွားတော့ကွာဘာလို့ပြောရမှာလဲအဲ့လိုမလုပ်ပါနဲ့ကွာကဲဖီဖီလေးကိုရှုံးပေးတယ်ကိုရှုံးပေးတယ်ကိုမသွားတော့အဲ့ရက်ကွင်းကျင်းတက်လာအဲ့ရက်ကွင်းပြန်မသွားတော့ကျင်းတက်လာတကယ်ပြန်မသွားလားတကယ်ပြန်မသွားကျင်းတက်လာကျင်းတက်ရဖို့နော်ဆရာဘယ်ဥစားမှာဟုတ်ကိုမလာတော့ဆိုတော့ကြောင်ဟိုအဲ့မင်းသမီးဒီဖုန်းဆက်ရမှာပေါ့အဲ့မင်းသမီးဘာဥစားတာလဲသူ့မှာပဲဟန်ဖုန်းရှိတာကျန်လူမှာဟန်ဖုန်းမှမရှိတာကိုကောင်းနော်ဆရာဟိုတနေ့ကကိစ္စတွေကျွန်တော်တောင်းမှပါလေဆရာဟိုနောက်ကအဲ့လိုမဖြစ်အောင်ကျွန်တော်စူးစမ်းပါမယ်မင်းတောင်းမှန်နေဆိုမဲ့အလုတ်ထက်မှအနောက်ဆက်ဖြစ်သွားပြီးပြီလေကွာဟုတ်ပါရဲ့ဆရာဟိုကျွန်တော်မင်းမှာလည်းပြောရခဲ့တယ်ကျွန်တော်ချစ်လို့လူလိုက်တာသူကနည်းနည်းဥဒုတက်တယ်ဆရာဟုတ်တယ်ဆရာဟိုသူမိမသူ့ကိုဘယ်လောက်ချစ်တတ်တာချုပ်ချယ်တတ်တာဥဒုတက်တာကျွန်တော်တို့သိပါဆရာအဲ့ဒီအတွက်သူ့အတွက်ဝိုင်းပြောပေးဖို့ကျွန်တော်တို့လိုက်လာတာပါဟဲ့ကောင်မိမဆိုတာဥဒုတက်တဲ့အမျိုးမှန်နေဒါပေမဲ့ကွာအလုပ်ထက်ထိလိုက်နောက်ရှက်ဆိုတာကတော့မင်းကွန်ထရိုးညံ့လို့ပဲကွာဆရာရဲ့သူမိမကြီးကသူ့ကိုကွန်ထရိုးပေးနေတာဆရာရဲ့ကိုကိုနော်ဆိုတဲ့ club ကိုလှိမ့်တာလေလေသူဘာမှပြန်လုပ်လို့မရပါဘူးဆရာမမို့မင်းလောက်ထားနဲ့ဒိုးအိမ်တော်ဦးစီအားလုံးသိခါကြတော့မှာပဲကွာမင်းမှတ်ထားချစ်ထားနဲ့အလိုလိုက်ထားကိုကွဲကွဲပြားပြားမင်းသိဖို့လိုတယ်မိမဆိုတာမျိုးကလေအလိုလိုက်လေလေသူတို့ကအနိုင်ယူခြင်းလေလေကွာတို့ကအိမ်တော်ဦးစီလေတို့ဩဇာအနာအောင်မှာပြီးပြီးပြပြငိမ့်နေရမှာပေါ့ဟုတ်ပါဘူးဟုတ်ပါဘူးငါရမခဏအမေဘယ်ဘယ်မှာငေါရှိပါရဲ့ဟိုကောခဏလေးပါဖုန်းလဲတာဟိုဘယ်ဟိုတပည့်နေနေမောင်မိုးလည်းရှိပါရဲ့ဟိုတို့ရှိတယ်မောင်မိုးပြောစမ်းပါကွာအမေအမေအမေဟိုအန်ဒီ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 ဟုတ်ကဲ့ဆရာဘယ်မှာမတော်ရှိပါရဲ့ဟုတ်ကဲ့ဟိုကျွန်တော်တို့ဟိုသေးချဒီမှာဟိုလုံချင်ချညွန်ချနေတာအလုပ်ကြောင်းနေဟုတ်ကဲ့ဟုတ်ကဲ့ပါဟုတ်ကဲ့
แกยุ่งบีละเพื่อโอ้มาไม่ตัวอุ้ยชีเดียร์เพื่อนเนี่ยตัวเต็งจานนี่เลยพวกพี่อันเนี่ยเอ็งเตะเลยมันมาจ้างพี่คนเดียวฟงชาตัวอีเซ่แล้วเราพี่ไปเจ้าก็ตั้งใจสั่งกว่าตั้งใจสั่งกว่าโอเคอันนี้คือดูดพวกคนเนี่ยเอ็งพวกตุ๊กซี่เนี่ยปัดดิ้วเถอะปัดดิ้วช่วงมาปัดดิ้วช่วงนี้ยูเนี่ยลูกนี่ต้องนั่นเหรอเล่ามาบอกช่าชอบเยอะเลยนะเนาะจ้างมากูเปลี่ยนมาแล้วแต่อะกูเคยซะจีนอ่ะมีอยู่ก็เยอะล่ะไม่กังวลหรอกไม่กังวลเลยเนี่ยไม่อยากมาโอเคเมนชิบากูก็ชิบาล่ะโอ้เบี้ยกูเยอะล่ะแหละกูไม่เยอะล่ะวะโอ้ขนาดนี้เนาะเมมี่เมมี่อ๋อมีมันไม่ใช่ล่ะวะดีครับอีโอเคกูมองไม่ใช่ป่าวคุณเนี่ยอะกูเปลี่ยนแนวดูแล้วไม่ดีเนาะอ๋อนี่นี่วะอ๋อกูนี่จะมาหันนี่กูก็เผยตัวอ่ะแหละบาลมากรีซีนัวล่ะโอ้กูมองไม่ใช่หึเผยตัวอ่ะแหละโอ้เปลี่ยนตัวบาเลยกูก็แล้วดูบาวะแหละเดี๋ยวแท้บาเลยตั๋วจ๋าพี่ล่ะจ๋าพี่ตลอดจี้โกจ๋าตัวบาโหบาเปลี่ยนแหละมะเลยอะหล่อมาเปลี่ยวแม้น่ะถั่วตัวอ่ะฟ้องไม่เสร็จแม้น่ะถั่วตัวจะมาเสิกซูเนี่ยหล่อเปลี่ยนย้อนจะจะมาฟ้องเสร็จบาหล่อถ้าเว้ยBaby, baby, baby. Ugo, pay down here. Pay down, don't worry. Ah, pay down, don't worry. Lady, how long? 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 How long?น้ำมาไม่ใช่หรอกไปจมมาเปียวเบลีเปียวแกเจ้าของโพสต์อะไรปากีสักตาลุงว่าไม่เข้ากูก็ย้อนมาชิลาตัวเดียวเช็คเงินแล้วอืมชิลาโอ้เบบีดีเจ้ามาไงเจ้าไหนวะลิเราจะจ้างงานมินิมี่ไอ้หนูไอ้เจ้าเนี่ยมาตัวเราตัวอะไรไปเปียวเลยมาบุลีโอ้ดีจ้างงานลิไอ้ดีนี่เราจะได้ไอ้ดีโอไอ้ดีนี่แค่ไหนตัวอะไรไอ้กูก็จะขายจูเปียวทำไงเนาะตัวไม่เชิงเอาเปียวไม่เชิงเอาฟงเสบีมาตัวผมไม่สบายถอดตัวแล้วด้วยไหมเนาะไม่สบายถอดไม่ด้วยหรอกเลยไม่สบายตัวแล้วไม่ด้วยหรอกเลยบีบีลี่กูก็เนาะไอ้ตาลี่จ้าจ้าไอ้ตีก้าจ้าวะนี่อะไรพวกกันพวกขันจีมันตีได้ไหมเต้เต้กูทุ่มเงินกับตัวตัวสัตว์กูบ้าเลยข้ามามาจ้าวุ้ยสักครั้งที่ผมพูดเลยบ้าเลยกูก็เนาะเอ๊ะไม่เอาอะไรมาตีมาเว้ยบ่หมูเฮ้ยให้ผมว่าน่าจะมีงานนี้ไปอยู่อ่ะมั้ยอ่ะไปเดี๋ยวพ่อไปไปอ่ะมั้งอ๋อมีงานต้องเกษมบ่หูบ่เกษมสู้จอซาไม่มาคลีมวยบีฮะสู้จอซาไม่มาคลีมวยบีว่าแล้วคลีมวยเอ้ยก็งาเราจะตะลุงคลีย่ามั้ยลูกอธินทาวดิกูเอามีมวยไล่บีฮะนี่ก็คลีอ่ะวะย่าตัวบีตะลุงเปียวมาเว้ยกว่าจองจาลีตะอูลีเมียเนี่ยส่งเปียวนี่แหละญีญีดูแล้วเซ็งอย่างนี้บ่ย่ามาเนี่ยตรุบาลุงตะลุงมาไม่ล่ะลีตะลุงมาไม่ล่ะเออเซ็งเลยเฮ้ยแล้วมีงาลาขอเราต้องมีล่ะเอ้ยเออตัวต้องมีอ่ะดิคนตะลุงเปียวมาเว้ยบิลลี่ตัวฉันไม่มาคลีมวยบิลลี่คุณซื้อมาต้องไม่ยากว่าบิลลี่อยากใส่มาตอนนี้น้องเป็นไงล่ะกูไม่ตื่นโมโหบิลลี่พี่แม่จะตื่นแต่บิลลี่โหมาไล่หนูกูต้องมีแหละกูเดียวได้ต่อมาโมเดียวได้หรอโมบิลลี่โมว่าอะไรเจ้าได้บ้าเลยไอ้ยันนี่เดียวได้ถอดต่อมาโมบิลลี่คลีต้องมีบิลลี่ไม่เหลือตัวกูเดียวได้ต่อโมแต่ฉันนี่กูรู้แล้วจังรู้ว่าเราไม่เหนียวโอเคเนาะบิลลี่นี่แกเลยกูต้อนแหละนะกูเนาะงั้นไม่มาเป็นแม่นี่แหละเฮ้ยแล้วงาปิซุนี่ฮะตัวคลีมวยซ่าน่ะวะเมียเฮ้ยกูเจ๊งมามาล่ะไม่มีสุนานี่จะรู้สิยุ้งมาดิวะยุ้งมาดิมีได้เลยอ่ะเว้ยเมียนี่ไม่มีสุนาไม่มีงาไม่มีปิซุนี่ใช่มั้ยพอพอดิเลยอ่ะเมียกูคลีมวยพี่ปี้อยู่วะเมียเนี่ยนี่ก็เลยปี้อ่ะเว้ยมีนี่ไม่ต้องมีงาอะไรปี้ด้วยอ่ะเว้ยตั้วแม่เนาะกูก็เนาะตั้วแม่เนาะตั้วกูหือซื้ออะไรซื้อว่าเอออย่ากูก็ไอ้มาเนี่ยเปลี่ยนหนูสิพี่ไปซื้อตัวกระซาไปละอืมจ้าเนี่ยหลับอ่ะอ๋อหลับอ่ะกูก่อนละละละกูละกูสิย่ากูสิรู้ตาฝาซ้อนเนี่ยจ้าละกูก็เปลี่ยนมาซื้อลูกขนาดไปซ้อนนะโอ้มาก้าวมาย่าก้าวมาแกดูดิตะมี้แจงเงยได้ดูยังกระซาจริงๆเทไปละจ้าไปอยู่นี่ก่อนละ
ကျမအခုပြောမယ်စကားငါလူကြီးတယောက်နေနဲ့ပြောမှာမင်းကလည်းလူကြီးတယောက်နေနဲ့အဲ့စကားကိုပြောတင်ပြောလိုက်တဲ့လူပြန်ပြောရမယ်စကားမလေးကြီးကြီးကြဲတော့ကပြောစမ်းမအောင်ရှင်းစကားပါမဟင်းနီးကမောင်မိုးကိုနေရတကလက်ချုပ်ချင်နေတာတော့မကောင်းထင်တယ်နော်ဟာလုံးလုံးစင်တော့ပြေးလဲမှာပေါ့ကွာဒါပေမဲ့ယောက်ျားအဲ့ဒါချုပ်ချဲလိုက်ရင်ကြာရင်သိမခံနိုင်ဘူးဘယ်လိုလုပ်ကျမမောင်ကိစ္စကိုပြောချင်တာလား ตรุอจ้องปะละရှင်อ่ะลุ่ละหมู่ชาเนี่ยล่ะบ่ฮอดบ่กว่าเมียเนี่ยตะลุนี่ง่าเว้ซั่วซวยน่ะเว้จ้ะงาเปล่าดาหมองมูสรว่าง่านี่อิงโลตะบัวท่าโจด่ากว่าเนาะยอกจ้าชิใส่ชิ้นตีดิติไม่คันไหนมูสรุษิ่งเทียนอ่ะลุ่กแต่เมนน้าเลยล่ะบ่าเลยเนี่ยจอกกว่าไฉ่ช่องน่ะดาเปียนมีกว่าบ่ฮอดบ่อูดิมางาเปล่านี่ล่ะเมเตียนเมียชิไอ้กวยๆเพียๆขึ้นมาสรุษบ่ผิดขึ้นอ่ะเมงอะมาตะหยอกนี่เมซ้องมาค้าน
เมียเฮนี่โอ้ไม่ไม่ชินตนเต็นเนี่ยอนิเนี่ยตริกปีเนี่ยปုံสันမျိုးนี้ဖြစ်အောင်ပြောကြည့်ပါဘုဟုဟုဟုထောက်ကွာဟုတ်အဲ့လိုမြတ်တယ်ထောက်အဲ့လိုရပါပဲဘီဘီလေးမိုးအင်းလေးဘာအဲ့လိုကောင်းအာကိုကိုထောက်ကွာဟုတ်လေဘာလို့လဲဘာမင်းပြရှိရမင်းပြရှိဒီမှာအေးဘီဂျင်းနူးလေးဘာကောင်း อ๋อมาหาอุ้มแม่มาจีนูมาหาอุ้มถ้ากูถ้าไม่ได้กูเศร้าอู้กูก็นอนถ้ามันถ้ากูจ้าจริงว่ะอู้นี่แกจะเตยพี่ออกมาไม่ว่ะเบบี้เนี่ยกูก็ชื่อตัวตวินโดราเลยชั่วแฉะตัวเพ็ดๆกูก็ไม่จีนน่ะอ๋อไม่จีนน่ะไม่ใช่หรอกแหมเบบี้เนี่ยจีนน่ะเหรออ๋อจีนน่ะหรือแหละเบบี้ลีอลูจะเบบี้ลีเสียงเนี่ยอย่างกูนี่อ่ะเออหุบล่ะ อ๋อเต็มมาบ่าวเนี่ยหนีรู้ยังมะล่ะสึกก็บ่าวบ่าวเลยบ่าวผิดนี่รู้เออแกรู้อ้าวจะบ่าวบ่าวกูมาอยู่ตอดได้มาอยู่ตอดได้ทำไมไม่ได้มาบูบ่าวได้รู้เลยมาอย่าบ่าวเจอเลยอ๋อกูก็ไม่ได้มานะมาอย่าบ่ามาบิบิรู้เอาละเปล่าเสียจังบ่สิอ่าแล้วกูก็เปล่าจินน่ะมาอย่าเนี่ยตะเซียนเปล่าให้มาบูกูก็เปล่าจังมาบิบิได้จังมาบ่มาอยู่บ่ได้ตะเซียนเปล่าให้มาเลยแกเปล่าบ่กูก็บ่ได้เปล่าเลยอันนี้กูขอไล่ตาค้านเสีย
ไอ้ชุบเชลูยาวตัวไอ้ชุบเชลาบีตัวอันนี้จะลาบีสิถ้าเป่าชาระเดนอเข้าด่าว่ามาเย่ปูผิวสุราเลยเงี้ยเราเลยช่วยมันเข้าด่าเต็มชาติอาจารย์เราไม่ใช่บ่าวมาให้ไปกันเลยช่วยเดนอเลยช่วยไปเลยบ่เข้าด่าเข้าด่าวันมาเลยมาหอบผู้ลิมาหอบผู้ไม่รู้ด้วยพี่อ้อนี่นะมาหอบผู้ฮันนี่เนี่ยมองมุดด้วยกูพี่อ้อไม่รู้อ๋อเข้าละเข้าเจ้าไหมเอ๊ะมองมุดกูฮันนี่อ่ะเราที่เช็ดเดสว่ะไม่รู้ตีเฮันนี่อ่ะมองมุดมีสิเอากระเจ้ามาขานายนามิโอริอาตุ๊ดเลยชกเจ้าตัวพิจารณ์เนาะเอาพี่อ้อชกเจ้าสุรามิวาลีคนไม่เปลี่ยนคู่ลูกแต่เด็กกูรู้เนาะกูรู้ทางนี้นี่ไม่เปล่าหรอกไม่อยากคุยด้วยสุดแล้วมาบอกว่าภาษาเปล่าไม่รู้น่าทำเลยฮะเออไอ้ล่าสุดยังไม่อยากคุยผิวไปรู้ที่ติงเนี่ยสุดแล้วนี่เลยมาละเออนี่รู้เช่นไอ้เราเนี่ยมูนาจูผู้ประกาศชอบที่น่าอุชอบปีติดติงเราเองพี่ตัดเด็ดน่าเลยดีสักไหนก็ไม่เบี้ยวว่ะเยอะมากว่ะพี่ไม่เบี้ยวไม่เบี้ยวคุณดีสักไหนน้องมันไม่เบี้ยวว่ะน่าสุดมาเยอะพับเราเบี้ยวเลยหลับเบี้ยวแล้วมาเยอะเบี้ยวเลยเบี้ยวแล้วโหโหคนเนี่ยเบี้ยวเลยเนี่ยเนี่ยมันเต็มยามาสูรโอ้เบี้ยวเลยเนี่ยมาเยอะมันเต็มยามาสูรโอ้ตัวลูจิสูรโอ้จ้าเนี่ยนี่จูบิสีเดียวกันเบี้ยวอะไรน้องมันไม่ดีแล้วไม่ชอบหรอไม่ชอบเอาเบี้ยวเลยอะไรกันบ้างว่ะคุณแกไม่เบี้ยวว่ะเบี้ยวไม่ชอบหรอไม่ชอบว่ะแกไม่ชอบน้ำมาเยอะตัวนี้ตัวนี้อ่ะปุ๊บแต่ดูรู้ลมเลยกูไม่เบี้ยวมาหูหรือเบี้ยวเนี่ยกูเรียนรู้เบี้ยวมาหูกว่าพี่พี่เนี่ยกูเนี่ยโอ้ได้เบี้ยวมาบ่เพราะว่ากูจะได้ใครเบี้ยวใครมาเลยพี่แกมาเบี้ยวใครมาพี่แกมาเบี้ยวใครมาหูกว่าพี่แกปะอ้าวเลยขนมไหมยังไงเนี่ยนายเอาแต่เลยกูว่าที่แกมาเบี้ยวใครสุดเส้นเนาะพี่พี่เนี่ยกูก็สุดเส้นเราพี่พี่ต้องพี่ตัวบ่เบี้ยวไอ้ยังไงเนี่ยกูก็ขนมเลยดิไอ้เบี้ยวจะมาขายย่อขนมละขนมขนมเรียกคนนั้นนะ
Ya mau deh canda balik, sama yang mau deh. Apa mau? Ini dia mau kami apa mau balik? Boleh, kami kau mimi le. Nali, lawi lagi nali. Malu nai mimi orang mana? Di mana saya asal ni mac? Oh, macam ni, macam ni, macam ni sih. Cie, pukul kau ya. Cie, sih na, nali. Kenapa masalah tu jadi di mana mac terlalu apa kita hilang? อ๋อมาเยี่ยมมาปูใจมันดิลูกปูกูมาดิพี่ลูกเนี่ยสิ่งนี้เป็นวิธีทางก้องเลยไหมเจ้าเฮ้ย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 เฮ้
ว้าตาเราเนาะมิงลี่เนี่ยมาดิยิ้มนิดใจเดียวไปเลยตัวเราชาเลยชาวบ้านไม่มาอย่าหาเนาะเราจะงอนมาแล้วเซซ่าเป็นช่องเสียวเลยช่องมันสิช่องนั้นดิบลูซ่ามาเลยไปพี่เนี่ยมันช่องมันแบบสิมันงานจะลูกเสียเลยวะเฮ้ยตั้งนานแล้วพี่ อืมอ่าฮะอืมอ่าดิวข้าร่าเลยเออไอ้เป้เลยดาวผมมาก้าหาตากาจิมั้ยอ๋อพี่เลยไม่จิมั้ยพี่ว่ายังคงไหนเลยอ้าวกูก็เลยจิมาไอ้เป้เลยดาวว่ะพี่ดีเสียงบอกกูรู้แล้วโตชู้ซะหาดูพี่อ้าวกูก็อ่ะไม่จิรู้ด่าจิมาไม่ทราบไม่รู้สัวแล้วพี่เลยเลยเลี้ยงกูว่าเนี่ยย้ายจ่อเลยพี่ เนี่ยโอ้เอ๊ะจี้แมวดื้อมั้ยอ่าแมวดื้อมันก็ฟุ้งน่ะอยู่เสร็จแล้วเนี่ยหลุดออกมาเลยเฮ้ยแมวดื้อสุดเปล่ามั้ยจะมาดูดิป่ะเดี๋ยวมันแน่พันใหญ่ง่ายมวยนี่กว่าอ่าไม่มวยไม่น่าจะมาดูมันไม่ส่งบอกเอ๊ะอ่าเฮ้ยมวยนี่เล็กสอกกฤษดาเปี้ยวเนี่ยบ่ดิมาถ้าเราจะมาอ่าแหละมันแน่พันมาจ่ายออกมั้ยง่ายจี้ดูมวยนี่ด้วยฮะเนี่ยแหละช่วยซวยแล้วช่วยมวยซวยแล้วมวยเป็นอเลเนี่ยจี้มวยมวยแล้ว
ချိုးပွဲလေးကိုအတင်းနဲ့ချင်းပါချင်တယ်။နော်အဲ့တော့မိမနေမပါတဲ့ငါတို့၃ယောက်ထဲချင်းပါချင်။ကောင်းတယ်။အဲ့ဒီစီနေမိုက်တယ်မလား။ကြိုက်တယ်။အဲ့ဒါဘလို့လို့ကောင်းလဲလို့မျိုးအချင်းချင်းလာတောင်းတာပြော။ဆင်စားပေးသားမဟုတ်ဘူး။မခဲရကြဘူး။အေးဒီအဖေဖေနဲ့တိုင်ပြီးကြည့်လိုက်ပါဦး။ဟေးကောင်။ဟုတ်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 ဘလို့လည်းတိုင်ပြီးပြီဘော။တက်ပြီးဘောကွာမင်းအဲ့ဒါဆို။ဘာလဲခဲရင်လဲ။အေးလေ။ဘာလဲ။ခုလုံငါတို့ယူမှာလေ။လူတွေအရမ်းများတယ်ငါတို့မိမနေတည်တယ်ကွာ။အေး။အဲ့တော့ night meeting ရှိတယ်ဆိုရင်ငါဖေဖေလေးပြောကြည့်။ဟုတ်ပြီမင်းတို့နေ့ကလိုက်ပြောပြင်သူပူယုံငါတို့ပြောပြမလားငါတို့နောက်လိုက်ပြောပြမယ်အဲ့တော့သူယုံသွားလိမ့်မယ်ပါအမေအင်းလည်းငါတို့နေ့ကလိုက်ပြောပြမယ်အေးဟုတ်တယ်မင်းလည်းမင်းတို့နေ့ကလိုက်ပြောပြမယ်မင်းပြောတာဟမ်မဟုတ်ဝမ်းပြောပြမှရမှာအေးငါတို့နေ့ကလိုက်ပြောပြမယ်နော်ဖြစ်နေလို့အဲ့ဒါကျွန်တော်တို့နေ့ကိုလိုက်ပြောပေးပါစေလို့ဟုတ်တယ်ဆီဝရလားတနေ့ကမှလုံးတနေ့ကလည်းဆီဝရပဲဘီဘီလေးဟိုအင်မီလီယာနေရသွားတော့မှာလေအဲ့တော့သူဒီရုံးမှာရှိတဲ့အလုပ်တွေတခါပြအောင်ဆိုပြီးတော့တခါအပြီးဖြတ်နေတာဟိုတနေ့လုံးကဆီဝရလို့တော့မပြီးဘူးဘီဘီလေးအခုညပါဆက်လို့အောင်မယ်အခုရုံးပြန်တဲ့အချိန်မှာခဏလေးနားကြတယ်တနေ့ခွဲဟို9နာရီ10နာရီလောက်ကြာလို့ရှိရင်ပြန်ပြီးစမယ်အဲ့ကြောင့်မလို့ဟိုဘီဘီလေးကိုညရုံးမှာဆီဝရရှိတော့မယုံဟိုဘီဘီလေးဘီဘီလေးလည်းမယုံမဆုလို့တော့ငါတငယ်ချင်းခေါ်လာခဲ့ဟုတ်တယ်အဲ့ဒါပိုရောင်းဆိုသေးတယ်ဟမ်ငါတို့ကမယုံလေလုံးချစ်ပြောလို့ကွာမဟုတ်ဘူးဘီဘီလေးအဲ့လိုမပြောနဲ့လေ
Tuh aku dah dua lagi job ya. Tapi asyik masih tu sih lagi orang begini ada dokah. Asal jangan kau ni fungsi aja. Asal dia ni. Tapi aku jenis itu masih mau. Tapi yo, nama saya lu sih ni. Kalau sih bukan yang lu sih, fung ah. Okey, okey, okey. Kau ni ada. Kau ni mahal dah, no. Aduh, itu je seni tu jadi sih jenah. Bibi dia tak macam tu, no. Oh, bibi dia dah jauh mah. Wah, kau mahal dah malu bang. Sih cakap, ah, bibi dia. Tapi kau jauh apa yang mana lah, wah. Tapi bibi dia kau suri, ini yang isi nak jenah. Eh, kau ini nak sujung kan? Kau sih buat dia. Iya, wah. เดี๋ยวเนาะตะเก้บ่ว่ะจะไปหยอดล่ะซุล่ะเดี๋ยวซุเองกูกูไปไปเลยไอ้กูไปต่อมาพี่เอาลงสิเนี่ยตั้วมากว่ากูอ่ะเปลี่ยนไล่ก่อนโอ้เสิมไม่ชอบหรอกกูไม่ตกเลยเปลี่ยนไปเนาะเฮียอ่ะโอเคโอเคเอาล่ะครับไม่เปลี่ยนหรอกเทคอ่ะเนี่ยเสิมอ่ะเนาะเหี้ยด่าเลยเนี่ย สาดออกมาเลยดาวนี่ดาวเว้ยยิงกองซ้ายแล้วมาว่ะพี่ๆดาวมาบ่ว่ะบลูพิ้นบลูพิ้นเข้าดาวมาบ่แม่ซาดออกมื้อนี้เสียไม่ซาบ่อยู่มื้อนี้เสียแน่บ่สุดท้องไปแล้วดิไปๆดาวๆเฮ้ๆจรเราตะไงจี้ๆๆ35นาทีไปเนี่ยอ๋อมื้อนี้มื้อนี้มื้อนี้35นาทีมื้อนี้มานี่บ้องเตียจ่อไดดีจะมะกะดีจะมะกะ เปียวไหนป้าไหนจุ้ยไหนมุ้ยไหนมาสิหลุสู้ต้องไปบาเลยเปียเอ้ยเปียไปบาดิเปียงาเลตุเลยสู้ต้องไปเลยเอ้ยอ่างาเลเนี่ยเมมุ้ยนี่เล่ซองไปดาเว้เนาะเฮ้ยมุ้ยนี่เล่ซองเดี๋ยวเราต้องกုံจะขันเนี่ยไม่รู้บ่ว่ะเสียแล่ๆๆๆเนาะเกๆๆซะจะต้องจ้ะเนาะเมียๆซะเมียๆซะเมียๆตอกพี่บาเลยไปต้องมาอสู้อสู้ไปกูกูเมียเนี่ยสู้อ่ะยีแกหมูซ้าสู้ไปบ่าเลยสายสู้ต้องกูมาเหรอฮะตอไปเลยว่าเมียเดี๋ยวซ้
ไม่อ่ะเออเอาตะตะเนี่ยๆเลยลูกบอกว่าไม่มาสิอ่ะบ้านกูอ่ะตึกป่าล่ะปุ๊เนาะเอาล่ะงาดีหมูเนี่ยลงไปแล้วชิ้นเนี่ยแท้มาเฟยบุ๊กซีซีแล้วไม่ใช่เตียวเสร็จได้เสร็จได้เนี่ยได้ย้ายลงออกมาอ๋อไม่อ่ะเลยมึงตะเกยชิ้นนี่ดาดิตะคาลิตวยลงเปียวออกป่าล่ะดิกว่าเตยฉิ่งจ๋าลงไม่อยากเลยไม่อ่ะเลยเส้นเนี่ยจ่อลงชิ้นเบบี้เลียตัวจันนี่กูซู้หินเปียวฟ้องอยู่ไปช่องสุดอกงปอกงมาไม่อ่ะเลยเนี
เอ๊ะอะไรสุยมินูมาไล่แกเนี่ยงายุ่งเนี่ยไล่แกงาไปตั๋วมั้ยเนาะมินูเนี่ยมินูงาอ่ะเสร็จแล้วบิบิลิกูเปียนี่ไม่ไอ้ดีล่ะทำไมน่ะไม่ซ่าดิทำไมซ่าดิบิบิลิดีเจนทำไมไม่ซ่าดิทำไมไม่ซ่าอูล่ะกูก็แหละค้านกูเนี่ยดูซ่าเนี่ยจ้ะเลยนี่บิบิลิเตี่ยวแล้วกูก็ตรีเลยอ่ะแล้วทำไมน่ะซ่ากูก็ซ่าแกบิกูรู้หูยงอ่ะซีเวซื้อแล้วบิบิเอ๊ะเอ๊ะรู้คอมพิวเตอร์ทําไปไต่ตาตอนนี้อ่ะว่าถ้าสมมุติเนี่ยบิบิซ่อมอ่ะจุเนี่ยล่ะมาหรอมาหรอฮะมามาหรอเลยทีนี้เนี่ยงารู้ตัดพี่รอเปล่าเลยเกษตรลงมาฮัลโหลมางารู้หมูดัดกูไม่รู้ดิงารู้ตัดตัดซ้ําแล้วเปลี่ยนหน้าเว้ยดิငါတို့အပေါ်ဘာတော့စား Baby လေးကငါ့ကိုထိုင်ဆောင်ခမင်းမစားဘူးဆက်တနိုင်ကြီးဆောင်ဟာအဲ့ဒီချိန်ကြီးထိုင်ဆောင်နေသူတော့စားနေမှာဘောကွာစားတော့ဘောအဲ့တော့မင်းဘယ်လိုလဲသူတို့ကခမင်းထက်စားရတာဘောဟမ်ဟင်မစိုင်မှာဒီလောက်တော့ငါ့ကိုလည်းအဝအပြေးစားသွားတော့မှမထက်စားနိုင်သေးတယ်စားရမှာဘောကွာမင်းသူခံစားရခံစားချက်ကိုလည်းကြည့်အောင်နေဆက်တနိုင်ကြီးခမင်းမစားရဆောင်နေတာအဲ့စိတ်နဲ့ငါထင်းတပကံမကုံကုံစားမလို့စားပလိုက်တာတော်တော်တော်ဘောရအောင်တော့အဲ့လိုမလုပ်တော့ဘူး။ဘာပြီတော့မသွားရင်ကိုပြောတာကိစ္စမကြီးသူခံစားနေရတယ်အကြီးဖြစ်နေတယ်။အာမပတ်ချင်တော့ဘူး။ဟုတ်ပါရဲ့။အေးဘောကောင်းပါလား။နောက်ဆိုရင်အမှန်တိုင်းပဲပြောမယ်။ခွင့်ပြုလားခွင့်ပြုသွားမယ်ခွင့်မပြုမသွားဘူး။မပတ်တော့အမှန်ပဲပြောတော့မယ်။အဲမင်းကလည်းကြာရမ်းကွာသွားပြီ။ဟုတ်လို့။ငါကျတော့တခါအမှန်ပြောမိပါတယ်ဒီနေ့ဒီပြဿနာရှင်းလို့မပြီးတော့ဘူး။အဲ့ဒီနောက်ပဲအမှန်တော့တလုံးမှမပြောတော့ဘူး။တတ်နိုင်တယ်လို့လေပူပူလေးလေးနဲ့ရိုးရိုးတတ်တတ်ညာတာကြီးတင်တာ။ကိုလေးသားတို့မှ12000ရောက်ကြတယ်။ဘေးရောက်ဘယ်မှာမရောက်ပါဘူးကျွန်တော်အလုပ်ကိစ္စနဲ့ပြီးထွက်တယ်အဲ့ဒါတော့မရောက်ချင်တာဟုတ်လားမမကြီးကျွန်တော်ရဲ့ဆိုင်ကမြေမငါလာလားဟုတ်ပါဗျာကျွန်တော်တကယ်ကိုခီးထွက်နေတာပါအခုဆိုရောက်ချင်ဒီဆိုင်ဝဲလာဟာနေဘယ်မှာဆောင်းနေတော့လဲအဟုတ်ပါတယ်ကျွန်တော်လည်းခီးထွက်နေတာနဲ့အဲ့ဒါကြောင့်မရောက်ချင်တာ sorry ပဲဟာရပါတယ်ရှင်အစ်စစ်စကားပြောနေကြတယ်ကျွန်တော်လည်းလို့ရတာဟုတ်ကဲ့ပါဒါဆိုရင်ကျွန်တော်ခုယူလာတဲ့လက်ဆောင်တွေကမန်နီတို့အတွက်မင်္ဂလာလက်ဖွဲ့သဘောမျိုးဖြစ်သွားတယ်အော်မဟုတ်တာရှင်
ไม่มาซะบี้ดอยเว้ยมันไม่มาเดี๋ยวจะเอาใส่ซูลงเดี๋ยวอ่ะอ้าวมาบ่าวว่าจะมาเลสซองนี้ยอมมาอ่านน่ะลูกอ่ะอ่านน่ะสิมันรู้บ่าวพี่อ่ะจะเอาอำมัดเดียวตัวบ่าวเนี่ยจะเอาสีตนาลักษณะนี้ใช่มั้ยแกก้าวมาเว้ยทีคราวจะมาลักษณะไล่ป่ะมั้ยโหนอกเข้าเลยส่วนเนาะอยู่มาบ่าเนี่ยเนาะเอาป่ะพี่จะดีแต่เข้าดีลักษณะนี้โหเว้ยลักษณะพี่เราเว้ยจะอย่างนี้เจื้อสุดจะมาเลย ไม่ใช่ไปเอาไหมเล่าชีวิตอะไรมาเอาจำไม่ได้ผมก็ได้ยินแล้วแต่ไม่ได้เจอสักหรอกนะไม่ใช่ผมพาคุณมาเชียร์เลยพาคุณมาเชียร์อะไรกันใช่พูดเลยเอาเชียร์อะไรกูก็เชียร์ไม่รู้เปล่า เนาะบ้าบ่ผิดบ้าบ่ผิดไปกูก็เปลี่ยนเปียวมานี่แหละแต่ละมันสกาลก็บ่เปียวบ้าผิดเนี่ยมันจะกระดาษชีป่วนเลยเปียวอะไรမျိုးสิမျိုးสิเล่าเลยน่ะจําผิดชิมกูเนาะอีสิเนี่ยนี่บ่จําผิดอ่ะบ่รู้ว่าบ่เล่าท่าเลยบ่เล่กว่ามีอ่สบ่ไปอ่ะมาล่ะฮะกูเล่ละกูตีมาบ่บ้าผิดเนี่ยแหละกูมันเล่นเปียวนี่กูก็เอาอีเล่าเลยสิไม่ได้เนี่ยตับกูเนาะไอ้ว่าซะเป็นนี่ตับ ไทยมาจ้ะมันหนีแต่ပြောတယ်ဟုတ်လားဟောကိုကိုရဲ့အဲ့ဒါကိုဖြစ်နေရလားဒါစံလိုက်တော့လူမဲ့လို့သွားရဆက်ဆံရတာပဲလေအဲ့ဒါဘာဖြစ်နေရလဲဘာလို့သဘောလဲကွာဟောလက်ဆောင်ပေးလို့ယူရလို့သဘောလားကျောင်းထဲမှာထိုင်နေရအောင်စကားပြောအလို့သဘောဟုတ်လားဟုတ်ဟုတ်ဟုတ်အဲ့ချောင်းလေလူမြင်ဝင်မှာထိုင်စကားပြောနေရလေလက်ဆောင်ပေးရတဲ့သူရိုးရိုးနဲ့ခင်မင်လို့ပေးလိုက်တာမင်းကလက်ဖက်လို့တော့ပြောလိုက
ไอ้กองมีนโลมันยูดอไอ้มีนโลกามันใจมูงาตาตุมีอะไรมันจะย่ามันสุดเลยงาที่ก้าวจะเอาเบี้ยวเนี่ยหรอดิพอเป็นตุ้มเบี้ยวจะอ่านได้เลยน้าเนี่ยไม่รู้เลยกูก็ไม่เข้าใจเบี้ยวเนี่ยไม่เข้าใจเบี้ยวเราไม่มีนะไม่รู้แทงสกัดเบี้ยวเนี่ยมีนะมีนุเปียวละเอาได้จะเอาจะไม่รู้เอ้ยกูก็มีนะฟ้าเลยดิอะไรมันจะย่าสุดเลยมันข้างไหนอุ้ยฮะมันข้างไหนน่ามันได้ไหนอุ้ยงามีนุงาเบี้ยวเราไม่อ่านเลยกูอะไรมันจะย่าช่างมันเบี้ยวนะวะเดี๋ยวเดี๋ยวก็ได้ละมึงพะโล้ขึ้นนี่จ้ะรู้พะโล้ขึ้นนี่จ้ะรู้ขึ้นนี่ล่ะดิกูยังขึ้นจ้ะเมย์โยมอ่ะงาติดกับไปจ้ะป่ะไม่ติดจ้ะป่ะงาต้องมาเมย์มาเลยชื่อหรอกกูกว่าอ๋อยังขึ้นมาอ้าวส่งเลยเอามาอ้าวบ่ป๋องกว่างาต้องมาแกจ้ะป่ะฉันจะเปล่ามึงกูจ้ะกูก็ไม่มีเลยกูเอาไว้นั่งไว้ซะเปล่ากว่างาทู้เลยนี่นี่ไม่หมดอ่ะขอละที่ไม่สร้างอย่าไปเยอะเล่นหมดทั้งไม่สร้างเลยไม่สร้างเลยพี่เปลี่ยนตัวมาเนาะที่บ้านถ้าบาดบ่เลยพอบาดบ่อย่างมาเลยเนี่ยเมียมเลยนะไปเอาตัวมาเลยเดี๋ยวมาลุกขึ้นตัวมาบ่อ้าวคุณน่ะบ่รู้มาเปล่าอ่ะเจอจริงมั้ยไม่ล่ะเดี๋ยวมาลุกขึ้นไม่ยอมเล่นไม่ได้ไหนตะเกเลุชิโลตัวมาหาอ๋อกูกูเนาะกูกูมโนเนี่ยไอ้กูกูเนาะแค้นมาหมดเลยตะเกเลุชิโลตัวมากูกูนอแก่တော့มามูมามูมินุลินเมียอะหลอกတော့ยันผิดตัดเลยเหมือนโหงาบดงมาไม่ทินท้าแกอยู่ยังเนี่ยเหรอยันผิดตาเว้ยทินท้าเลยตัดเนี่ยอ๋อไม่ถูกเตื้อดิน้อกูกูเนาะဆိုတော့ခလုံးလေးနဲ့ဒါနဲ့ငြိမ့်နေတယ်လူအခုလို့ထားဖြစ်တယ်ဆိုတော့ငါတော်တော်အံ့ဩတယ်ဟောမူမင်းဒီကိစ္စတော့ ਨੇ လင်မယားရံဖြစ်တင်ဘူးကွာပြန်တော့ဆော်ရီကပြောလာပဲယူတီပါလာဆိုတော့မျိုးကယောက်ျားလေးတွေကိုရှိမှာပဲကဲသူပြောတဲ့အတိုင်းဖြစ်ပြီအဲ့လိုဝင်ထွက်တာတို့စကားပြောတာတော့တော်တော်ပြဿနာမရှိပါဘူးကွာကွာအေးလက်ဆောင်ပစ္စည်းပုံမှာအတော်တော်ပြဿနာတက်သွားเนี่ยแหละกว่าเตี้ยหน่อยเดียวเนี่ยคินลงมีลูกเล็ดส่งไปแล้วสายยังยังจำมาอ๋อง่าสกาดก้นฉันแล้วกว่าเล็ดส่งไปในบ่มาง่าไอ้หลอนี่ตั้วเปียวน่ะง่าย้ายน่ะบ่ทายแม้หลูดิมาอธิกาเม็ดลงมั้ยมีนูน่ะก็เนี่ยสกาเปียวนี่แหละเม็ดลงจี้สกาเปียวนี่ล่ะตรุเนี่ยสกาเปียวขึ้นมาจี้ไล่ลงขึ้นง่าแล้วเม็ดลงแม้ด้้วยมาเว้ยไอ้เม็ดลงนี่อ่ะบ่าวยีเยื่อนี่แหละไอ้อย่าผัดลูกอย่าเลยอะทุเปียไอ้กองเม็ดลงดีกองเม็ดลงนี่ง่าไม่ใจผู้บ่ไอ้มันใจแม้ดีเนี่ยงาหล่อไปท่านเองตัวไอ้หนูไปเปียวนี่ดีแต่ปูไปซูล่ะมา
ไอ้เจ้ามึงงาไปก้อบไล่ล่ะบ่ได้รู้ว่ะเนี่ยเบบีนี่น่ะปะทะบีท้องช่อจีนมีใหญ่ขันล่ะล่ะลิอะคู่หลุยเมียถ่าบีตอลันไล่เลยสรอกตูตลอดค้านกันมั้ยเนาะพี่รอเบบีนี่อ่ะเมียมาไล่เนี่ยล่ะกูเราสุบลาวคันซ้าเนี่ยมั้ยบลาวตองใส่อ้าเงินเลยมั้ยอะลุนี่จ้ะเมี้ยงก็เปล่าเสียสิโลเมี้ยงไม่มาไม่สิหรอไม่สิหรอตัวตัวไปตั้วละตู้เองเปลี่ยนตั้วไปโอเคกว่าเมี้ยงถั่วตั้วไปเนี่ยกว่าทําไมไม่ซ่าหรอตะฉิ่งลงงูอยู่น่ะเว้ยอะพี่รอตู้ดองเปลี่ยนสู้เปลี่ยนตั้วละเนี่ยบ่มาตอกละเว้ยตั้งละเว้ยตั้งลงมาไม่ย่าละกูดองเปลี่ยนว่าเตยอเตยจ้ะฮะอะล่ะรอเตยจ้ะเลยกว่าใส่ไม่ชะลุงาโกไรนอกกะไล่จีละตู้ฉันเนี่ยဝင်ตั้วมางาเปลี่ยนแห่ละก้องตั้วไปสิฮะตั้วไปสิลงมานี่แหละมินุฮาบ้ามาเลยหอดตาหมอกูอเป็ดเป็ดเนี่ยนักงานตุ้ยถั่วเต้สอดาမျိုးก็ပြောล่ะหนูตั้นไหนกูตั้วไปเถอะฉันก็ตั้วมาเว้ยฮะนี่ซะหมองไม่อยากไปตั้วมึงดิมาไม่นี่เลยญีญูยังตั้วนี่มั้ยตูมิ้นรู้สิไม่ชื่อกูตั้วไปรู้ตั้วပြောเลยก่อนเฮ้ก้าวเลยตั้วจ้ะตั้วจ้ะอ๋อมิ้นมาบ้าดิช่องๆไว้เนี่ยรู้อยากไปเนี่ยมาบูยั่วเปียวเนี่ยฮะใช่เอ้นี่เรางาไม่เปียวจิมาอูเค้เล็ดแท้ดามาบ้าไม่จัดตูเนี่ยอุปัตนาพี่ไอ้ว้าซินน่ะพี่บ้าจ้าพูดล่ะเลยตะนิ้งคนนี่บ่ได้พูดแห่โหญาไอ้อ้อมไม่นุ่ยกูเลยนูไอ้นี่น่ะเลยหมดป่าวบ้ารู้เนี่ยๆซายปัตนาพี่อ่ะล่ะเลยใส่ซูรู้บ่เออใส่ซูรู้เลยอภิยะแลหล่วยไล่ตาดีมาดีกูโหลผิดล่ะล่ะอภิเนี่ยเมียคี้ตั้วนี่โหลเนาะอภิโดเมียราชินี่ไม่เหลวอูติล่ะดีมาอเมราชิลิงาโดเมียเรมาลิงเวไม่ชิลิติตาไม่ชิลิญูญาไม่ชิเนี่ยอเมียก็บอกมาเนาะฮะโดเล่บอกเนาะหลอกเมียหมอมายบอกล่ะปู่เมียเนี่ยอเมียบอกแม้สกาโดงาโจ้ด้วยรอเนี่ยก็บอกนี่ล่ะเฮ้แกบาบอกเสียจังดิล่ะจริงๆก็ทําได้เนเน่บ่าเราซินซ่าหมดบ่แกแอ๋สวยตั้วซินซ่าตั้วซินซ่าแล้วยาบิสวยล่ะบอกเนาะอะคูละละจะเปียกแล้วเนเซนเป็นเนี่ยนะบายล่ะเปล่าอยู่น้าเย็นเนี่ยပဲอ๋อเอ้ยไม่ว่าลูกกูไปเลยมาตานี่มั้ยนะโอ้ไอ้ชั่วนี่ไอ้หลูลงมานี่ซะมานะกว่าดิมาจိတ်พี่တော့ခံစားတာပူဆိုးတယ်เนาะပောက်ကိုရရှင်တခါပောက်ကိုပြန်ဘုန်းကြီးရှင်ပါရင်ညှောက်ပေးနေညောက်ပေးရမှာလေဒီမှာဆေးကုတယ်ဆေးကုပေးနေဩဆေးကုအောင်ရှေ့ဆရာဝန်မို့လို့လားဆရာဝန်တော့မဟုတ်ဘူးပေါ့ကွာမင်းလည်းယောက်ျားတွေအတွင်းဆေးကုမင်းတို့နားမလဲပါဘူးတောင်းနေတောက်ပြီးပဲတက်တာတက်တာကြောင့်ဝိုင်းလို့စဉ်းစားပေးရတယ်ဘာပေါက်ခွဲရမလဲဘလို့ပေါက်ခွဲရမလဲဟာရှင်ထဲမှာရှိနေရတယ်လေခံစားနေရတယ်ကိုအော်ဂျင်အော်ပလိုက်ငိုချင်းငိုပလိုက်ဟေးလေအဲ့ဒါဘယ်နဲ့သွားပြဘယ်နဲ့သွားအော်ပြဘယ်နဲ့သွားငိုရမှာလဲလွတ်လွတ်လပ်တနေရမှာပေါ့ဘယ်နေရလဲဆိုင်မှာလေလာပြီအဲ့ဒါပဲရှင်အဲ့ဒါကိုရမယ်ရှာဖို့ထွက်လာတာမလားရောက်ကုန်မိမနဲ့ရံဖြစ်လို့မိမနဲ့ကွဲလို့ဝမ်းနဲ့ကြေကွဲပြီးအရစ်တွေတောက်မူယူအော်ဟဲ့နေတဲ့အဲ့လိုခန့်ညံ့ညံ့ယောက်ျားတွေမှာကျွန်တော်မပါဘူးဗျာစိတ်ဝင်စားဘူးကဲမှတ်ပလားရှင်ဘာပြောချင်သေးလဲဘာမှလည်းမပြောချင်ဘူးဘဲမှလည်းမတော်ဘူးမင်းခံရတာတော့နေသေးတယ်ဟင်အေးတို့ရရှိမင်းတိတ်တိတ်ဆိတ်ဆိတ်ပောက်ကွဲချင်တယ်ဆိုရင်တော့အမင်းစားကန်းနဲ့ကိုလာခဲ့ကျေးဇူးတင်လိုက်တာကိုမူရေတို့အရစ်ကတို့အမင်းတော်လုပ်ပြလာမှာနော်ทำหมดเลยเนี่ยผิดแล้วฮะโอ้กูมารู้บางทีซ่าเนี่ยล่ะเลยไม่ดีซ้วยสิมรู้เชฟปุ๊ดอ๋อไม่รู้ซ้วยสิดิรู้อ๋อดีแล้วว่ะเออมองโมเนี่ยหานี่รู้กิษาดิอ๋ออ่ะสนเปลี่ยนไล่တော့ขึ้นอยู่ป่ะมรู้เอ้ยบ่ๆๆท่านนี่แหบ้ามาไม่เข้าใจปฏิญาณเลยเนี่ยตอนนี้ไม่ผิดติมาอูบ้ามาไม่เข้าใจปฏิญาณไม่เข้าพูตุ๊กว่าก็อะไรไม่สนไม่เจนแล้วซั่วซวยอ่ะจม้าไต่ขาถีไก่ดิไอ้เจ้ามาไอ้ลูกตัวบ่มาทําอะไรฮะดิเอ้ยหมอโมหันนี่บ่หลอกจิเลยสว่าเรารู้อติสงมาฉิดดอกตัวตวนโดดาบ่ดิหันนี่แหละหมอโมก็ตวนโดดาเว้ยไอ้ตัวเตี่ยวเนี่ยตัวดาน้าแหละมึงสิพี่ล่ะจิมาน้าแหละมึงสิโลเว้ยตัวทําไมไม่คู่จ้วยได้เลยนะแม้ไอ้เจ้ามา तू เปล่าว่าในสภาท้องอ่ะจิมาอนาซงมั้ยบ่เปล่าว่าลูกกูก็หนอสระสภาตะคอนแน่ๆเด้เงินขันเนี่ยน่ะม้าบีกะจิซ่าไอ้สภาบ่หลอกหนาบ่กาวเลยถ้าสวย तू ตะเฉินโหหันซองเนี่ยเงินขันนี่แกอ่ะบ่ไอ้เว้ยบ่บ่ตุ้ยร้องหมดဖြစ်တာ။ဘာတွေးရုံနဲ့တွေးဘူး။ဟုတ်ကဲ့တွေးဘူးတော့မလို့အနိုင်ယူခြင်းနဲ့စိတ်နဲ့ပြောသွားတာဖြစ်ပါလိမ့်မယ်။ပြီးတော့အဲ့ဒီနေရာလေ तू တကယ်ဥပါတိုင်းဆင်းတာပါ။ဟမ်။အဲ့နေရာတကယ်ဆင်းတော့ဒီနေရာတကယ်မဟုတ်ဘော။အဲ့ဒါလေလိန်တာ။ဟမ်မဟုတ်ပါဘူး။ဟုတ်လိန်တာမဟုတ်ဘူးတကယ်ဆင်းတာပါ။ဟိုလိန်နေထင်မှဆိုလို့ကျွန်တော်တို့ကလာပြီးပြရပြီးတော့ပြောတာ။ဟုတ်ကဲ့။ဟိုကျေးဇူးတင်ပါတယ်ကိုမမောင်ရဲ့ကျွန်မလေ तू အချိန်မြေအားပေါင်းမတက်ပြောနေတာ။ဟုတ်ကဲ့။ဟိုကူပြီးပွိုင်းပြောပေးပါဦး။ဟုတ်။တော်တော့Thank you.
Honey, come on, what's your name? อันนี้อ่ะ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 อันนี้อ่
မကြခင်လက်ထပ်ရမယ်သူရှိပြီးသားပါအကြိမ်မှအနေနဲ့ပတ်သက်ပြီးအနေထိုင်အပြောဆိုတွေကျွန်တော်မှားခဲ့တာရှင်ကျွန်တော်ခွင့်လို့ပါကျွန်တော်တကယ်တောင်းပန်ပါတယ်ကဲရှင်းသွားပြီအဲ့တော့ပြပါဆက်လို့အော်ပါဆက်လို့အမအိမ်ပြန်ရုံမရှိတော့တာပေါ့ဒါပေါ့ဟာလေမင်းတို့လင်မြားနေရကပညာသားပါပါငါကအိမ်ဝတ်နေချင်မဟုတ်ပါဘူးရှင်ကျမတို့အထင်မလွဲပါနဲ့ကျမတို့ကအခုလို့ဘာမှမဟုတ်တဲ့ကိစ္စလေးနဲ့လင်မြားရန်ဖြစ်နေအောင်မကြည့်ရလို့ပါဟုတ်ပါတယ်ပုံမောင်းမဟန်နေစီကိုတန်တရားရှင်းရှင်းနဲ့ပြန်လိုက်ပါဗျာနော်မဟုတ်ဟဲ့အမလို့ငါထိုင်လေမထိုင်တော့ငါအေးလို့ဘာလို့ဟာလေဒီဗီလေးပြန်အောင်နေမလားကျွန်တော်အရန်တွေ့ကျင်နေမလားဒါမှမခေါ်ခိုင်းလိုက်လားမလားဟုတ်တယ်မလားကျွန်တော်တော့မပြန်ဘူးသူကလာမှာမဟုတ်ဘူးနေရသွားရမှာကျွန်တော်ဘာလို့လာရမှာလဲယောက်ျားပဲတင်းရမှာမလျှော့ဘူးဟဲ့တင်းရမလို့လို့လေအားလုံးနဲ့ရှင်းတာပြီးသွားပြီလေယောက်ျားဆိုမာနရှိရယောက်ျားမာနဆိုတာရှိရတယ်ကွာငါလုံးဝတင်းတာမလျှော့ဘူးမလိုက်ဘူးပြန်အောင်အေးမသွားလို့တော့မရဘူးဟေးဟုတ်တယ်ကျမညီမလေးမှာကိုဝင်ရှိနေပြီကောင်းရှိ။အေး။ဟေးရေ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 ။ဟေးရလို့ဘာလို့လေးမြန်လိုက်မလဲ။ဘာဖြစ်ရလဲ။တခြားနေမှာတော့ခင်ဗျာ။ရှာ။ဟိုကောင်းတယ်သူပြော။ဒီနေရာပဲလောက်တာ။ပြီးတော့ကိုကဒီမှာထိုင်တယ်နဲ့ဟုတ်တယ်မလား။တက်လာမထိုင်နဲ့။ကိုတော့မှာမလား။ဟိုကိုဘီဘီလေးကိုလေ။စဉ်းစားမစဉ်းကျင်မဲ့အရှင်းတော့ဒီစဉ်းစားပဲပြောလိုက်မိတဲ့အတွက်ဒီလေကိုဒီမှာတည်ရတာတော့မှန်တယ်။ခုမှလာပြီးတောင်းမှန်နေတာ။ရှင်းပြအောင်လက်မခံနဲ့လား။ခုခုလက်ခံပါလေ။လက်ကောင်းနေတာကိုမတွေ့ပြီးတော့ဘူး။သူနဲ့ကိုဘီဘီနဲ့အောင်ပစ်ဆိုင်ပါဘူး။ဘူးတန်းထင်တာပါ။အဲ့တော့ကိုပြောခဲ့တာလေကိုပြန်စဉ်းစားပြီးတော့တို့ကိုစဉ်းမောင်းဖြစ်နေတယ်။အဲ့စဉ်းမောင်းဖြစ်နေတဲ့အချိန်မှာဘီဘီလေးမှာဘီဘီလေးရှိနေပြီဆိုတော့ဒီလေးလက်ကြားလိုက်ရော။အဲ့တော့အဲ့ဒီကိုကြည့်လိုက်ရော။ဘီဘီလေးမှာဘီဘီလေးရှိနေပြီမဟုတ်လား။ဘုကောနော်။အဲ့ဒါမကြားတော့တို့ကိုကြားသွားပြီ။မပြောင်းဘာလို့လဲအဲ့စကားတစ်ခုနဲ့ငြိမ်ခံရရင်ကြာပြီဆိုခုတော့ရမင်းတို့ကနောက်ဘယ်တော့မှမပြောင်းမပြောပါဘူးဘာလို့လဲဘုရားကိုမရိုက်ပါနဲ့ဘီဘီလေးကိုကလေအဲ့ကိုကိုနော်ဆိုတဲ့အတန်လေးနဲ့သိရှင်နေပို့နေတာပြောင်းနေတယ်ပို့ရပြောတာမဟုတ်ပါဘူးဗျာတကယ်ပါဒီကောင်းလေးကျွန်တော်အင်ရောက်တည်းကမစားနိုင်မတောက်နိုင်မအိတ်နိုင်တက်မှိုင်းမှိုင်းနဲ့ဘဇက်ကလည်းဘီဘီလေးဘီဘီလေးဆိုတာတွတ်တွတ်နေပါဗျာဟိုကသူ့ရဲ့အပေါင်းပါလေတရားမမေဘူးကိုကြီးကိုမယုံမမယ်တတ်သားလို့ပြောတာတော့ယုံမှဟန်ကြီးရဲ့ဟန်နီနဲ့ပတ်သက်ပြီးတော့လေကိုမူဘလောက်ခံစားနေရလဲဆိုတာတထားတော့အတိဆုံးဟာအခုတော့မှလေဟန်နီမှာကိုဝင်ရှိရတည်တည်ကိုမူပြေးလိုက်လာတာဟုတ်ပါတယ်ဘီဘီလေးကိုဖြစ်ဖြစ်သူများတောင်သိကုန်ညာကဲဘီဘီလေးကိုလုံးတော့တယောက်တော့အရန်ချစ်လို့သူဝင်ပြူတာတွေလျှော့ပြီးချစ်တာနဲ့ချုပ်ချယ်တော့ကိုယ်ပြပြောင်းတော့ကျတော့ဘုံကလေးရတော့မှလေမိဘတွေဖြစ်ကြတော့မှနော်ဟုတ်ခွင်းတော့လိုက်နော်ကြိုင်းစင်းညောင်လို့ဒီမှာချက်ချင်းရောက်ခွင့်မလို့လားတော်ကြစမ်းပါဟဲ့တယောက်ပြောက်ပြတ်နိုင်တာလည်းမဟုတ်ဘူးလေစကားဖတ်တင်ကြမ်းလေကဲအဲ့ကိုဝင်ကိုသိကြအောင်ဆရာဝင်နဲ့သတ်စမ်းပါဟုတ်တယ်အာစစ်စမ်းမလို့စစ်စမ်းမလို့သိကြတယ်သိကြတယ်နင်းဘယ်လိုလုပ်သိတယ်ဟာကျွန်တော်မိမကြောင့်ကျွန်တော်သိတာဗောဟုတ်တယ်မလားဘေဘီလေးကိုကောနော်နာနီဟုတ်ကဲ့ကျွန်တော်ပါဟောကျွန်တော်မျိုးသိမလားဟုတ်ပါတယ်ကျမကစီးရမှာကိုင်းရှိတဲ့လက္ခဏာမတွေ့ရဘူး။ဟုတ်ကဲ့ကလေးကငယ်သေးတယ်လက္ခဏာဘယ်လိုတွေ့မှာလဲဗျာ။ကိုကဘာလို့ရှက်ပြောလဲ။ဟုတ်တယ်တိတိလေးဘယ်လိုလဲကြည့်လို့။ဟုတ်ဆရာမဟိုသူဖြစ်တာလေကိုဝင်ရှိတဲ့ပုံစံအတိုင်းပဲ။ဟိုမူးတယ်မောတယ်အော့တယ်အန်တယ်ရင်းနေတုံးတယ်။ဟုတ်တယ်ဒီတိုင်းပဲ။ကျမအဲ့တိုင်းမှဖြစ်တာ။အဲ့လိုဖြစ်ပြီးတော့ကိုဝင်မရှိဘူးဆိုတော့အဲ့တော့ဘာဖြစ်တာလဲဆရာမ။အဲ့ဒါဆိုဒေါက်တာနဲ့ဝင်ဆွေးနွေးကြည့်လိုက်ပါ။ဟုတ်ကဲ့ဆက်ဆက်ဆက်။ဒါတော့ဒါတာကိုဝင်ချင်းဖြစ်စည်းကြည့်တာဘာမှမတွေ့ရဘူးသူတို့ကဒေါက်တာနဲ့ဆွေးနွေးကြည့်လို့လေ။ကျမဖြစ်တာပြောပါကျမလေခေါင်းနဲ့မှုတယ်အပြည့်ရှင်းတုံတယ်အန်ကျင်တို့မျိုးကြီးလည်းဖြစ်တယ်အဲ့ကျမအမနဲ့အကုန်လုံးကတော့ကိုယ်ရှိရလို့ပြောကြတယ်အဲ့အမဒါစစ်ကြည့်ရပါဒီလက္ခဏာမျိုးကတခြားကြောင့်လည်းဖြစ်နိုင်ပါတယ်ပုံပြီးသေးကြသွားအောင်တွေးစစ်ကြည့်ကျင်တယ်ဟုတ်ကဲ့စစ်ကြည့်ပါဆရာတွေးစစ်ဖို့ယူထားလိုက်မယ်နောက်၃နှစ်နေပြန်လာပါ
เฮ้บาพี่เนี่ยเนี่ยบาพี่มาแล้วบาอยู่อันน่ะบ่เอ้ยตุ๊พี่เนี่ยเนี่ยปုံสันจี้อ่ะกูวินชิเนี่ยเนี่ยปုံสันอะเราเสียวินไม่ใช่บ่าวซะงาเนี่ยบาเปล่าบ่าวมาไม่ดีอ่ะเปล่าพี่เว้ต้องยินใจอภิเตียมั้ยสุไม่ได้เป็นอภิเตียพี่เตียได้กูอ้าวเสียวว่าไม่ใช่อะไรเออเปล่าพี่ก็ไม่รู้เรื่องเปล่าโหโดดอ่ะโหตื้อเสร็จเลยกูเสร็จอ่ะกูรู้ว่าชินเลยชื่อได้ โอเคตีอ่ะบาบีอะหันเนี่ยกวนชื่อดาหมดป่ะเนี่ยกวนชื่อดาหมดป่ะล่ะโดดอ่ะกวนไม่ชื่อตัวตัวอ่ะโหบายก็ไม่ชื่อนี่ป่ะเนี่ยอะหันนี่มาต้องเสียกวยตาละขอแหละเบบี้จิยอกอ่ะตะหมูผิดนี่ล่ะวะเบบี้จิยอกอ่ะเบบี้ไม่ใช่เลยเบบี้จิดาบ่ซะหละตัวนั้นอะไรสวยโหจม้าอะหันนี่นะซวยอ่ะมั้ยอะหันนี่มาซวยนี่ล่ะซะซวยเสียเราไม่ใช่ป่าวยอกเอาตีอ่ะบีสรุป เชมิกูตาไลตัดตาตัวมาวะโลว่าแต่ซิญญุนี่แหละยีไปถ่าบาเลยโอเคก้องตามมาอยู่ตัวไล่ไปจริงเหรอไม่ถูกหรอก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 ไม่ถ
baru ini orang ni terus jawab aku. Minu jawab di sini di sini mah. Lebih cinti tu ada lu, mahu mahu dah. Oh dia uno. Okay, ni senyap ni, mana sama ni aku. Apa bang senyap? Senyap dah, aku bini ni jangan cinta ni. Kau ngaji ni suruh dia cua lah ya. Oh, bapa ini asyik bawa ni. Aku jual bapak kelihatan masih hidup lah. Oh, aku masih hidup. Aku kau mesti aman juga. Kau masih cua bapak. Jadi. เปลี่ยนอะไรมาเนี่ยแบบเดียวกันก็เลยล่ะมาก้าวเลยเรนนี่เลยฮะตัวสามอ่ะที่เลี้ยบีจะเห่าถ้าบีจะเจ็บน้ำจีจีน้ำอ่ะเอ็มเอ็มเปลี่ยนไหมไม่มาไม่รอดเลยจีอุ้งบาร์เลยเนี่ยเลยโตแล้วเอ็มเปลี่ยนจ้าไหมเอ็มมาแล้วอ่ะมาเบบีเลยเอ็มเอ็มเปลี่ยนอะไรกันบ่เบบีเลยเอ็มไม่จีอุ้งเลยไม่จีเนี่ยสกปรกไอ้เลยไม่จีเราพิสูจน์เปลี่ยนไหมเลยไอ้เลยไม่จีเราพิสูจน์ว่าเราอ๋อมาปุ๊กโน่